ນະມັດຖຸ ລັດຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍເຊັ່ນເກົ່າ. ມື້ນີ້ກະມາເດິກໜ້ອຍໜຶ່ງເນາະ ເນື່ອງຈາກວ່າບໍ່ໄດ້ມາຮ່ວມສົນທະນາປາໄສທຳມະກັນດົນ. ກໍເລີຍມາສົນທະນາກັນໜ້ອຍໜຶ່ງເນາະ. ພັກເດິກເດີ ຜູ້ໃດເຂົ້າມາແລ້ວກໍຊ່ອຍຄອມເມັນມາແດ່ວ່າຟັງຢູ່ໃສ ຟັງຢູ່ທາງໃດ ແລ້ວກະສັນຍານໃຊ້ໄດ້ບໍ່ເນາະ. ໜ້າຈະພໍໄດ້ຍິນເນາະ ສັນຍານ. ຈະເລີນພອນ ຍາດຕິທຳທີ່ເຂົ້າມາແລ້ວ ມອນຄຳ ທອງປັນຍາ ແປມ ອິນທອນ ແມ່ອອກຕຸ້ຍ ວັນນິດາ ກາບນະມັດສະການພະອາຈານ ສາທຸ. ນ້ອຍ ຖາວອນ ນ້ອມກາບນະມັດສະການພະອາຈານ ຈະເລີນພອນ ອະນຸໂມທະນາບຸນນຳເດີ. ລໍຖ້າຍາດໂຍມເຂົ້າມາຈັກໜ່ອຍເນາະ ລໍຖ້າຍາດໂຍມເຂົ້າມາ. ຟັງຢູ່ຊຽງຂວາງ ເມືອງຄຳຂະນ້ອຍ ຈະເລີນພອນ ສາທຸ. ແມ່ອອກຕຸ້ຍບອກວ່າສັນຍານດີ ສາທຸ. ພະເຈມ ສາທຸ ພັນເຕ ສາທຸຄັບ ນະມັດສະການດ້ວຍ. ນິລັນດອນ ໂອ້ຍ ສາຍຕາຢາກຈະຟາງໜ້ອຍໜຶ່ງເນາະ. ຢ່າລືມເດີ ທ່ານໃດເຂົ້າມາແລ້ວກະຊ່ອຍກົດໄລກົດແຊໄປເປັນທຳມະທານ. ມີຄຳຖາມອັນໃດກໍສາມາດນຳມາຮ່ວມກັນສົນທະນາປາໄສໄດ້ນະ. ມື້ນີ້ກໍວັນທີ 10 ແລ້ວເນາະ ວັນທີ 10 ເດືອນ 10 ປີ 2025. ແມ່ອອກນ້ອຍ ຖາວອນ ຟັງຢູ່ບ້ານສະພັງເມິກ ສຽງຊັດເຈນດີຂະນ້ອຍ ຈະເລີນພອນເດີ. ພໍ່ມັນປູ ກາບນະມັດສະການພະອາຈານ ສາທຸຂະນ້ອຍ ສາທຸ ສາທຸ. ອານົງ ຈຳປາສັກ ກາບນະມັດສະການພະອາຈານ ສາທຸ ສາທຸ. ຈຽບ ແສງອາທິດ ສາທຸ ຈະເລີນພອນເດີ. ມັນຢູ່ທີ່ໃຈ ນ້ອມກາບນະມັດສະການພະອາຈານ ຟັງຈາກແຂວງເຊກອງຂະນ້ອຍ ຈະເລີນພອນ ສາທຸ. ຢ່າລືມເດີ ເຂົ້າມາແລ້ວກະຢ່າລືມແຊໄປເປັນທຳມະທານ. ຜູ້ໃດມີຄຳຖາມອັນໃດທີ່ຄິດວ່າມັນເປັນປະໂຫຍດຕໍ່ຕົນເອງ ຕໍ່ຜູ້ອື່ນ ກໍສາມາດຄອມເມັນເຂົ້າມາຮ່ວມກັນສົນທະນາໄດ້ເນາະ. ລໍຖ້າເວລາອີກໜ້ອຍໜຶ່ງ ຈັ່ງຄ່ອຍຮ່ວມກັນສົນທະນາ ຖາມຕອບບັນຫາ. ສີສຸພັນ ອິນທະວົງ ນ້ອມນະມັດສະການພະອາຈານ ສາທຸ ຈະເລີນພອນ. ມັນຢູ່ທີ່ໃຈ ແຊແລ້ວເດີຂະນ້ອຍ ຈະເລີນພອນ ສາທຸ ແຊເປັນທຳມະທານເດີ. ສາວອີ່ຫຍັງນີ້ນະ ສາວດັງໂຕຈ້ອຍ. ໂອ້ ສາທຸ ສາທຸ. ມິນລິຍາລະ ບຸນຊ່ວຍຫຼືເປົ່າ? ສະຫວັດດີຄ່ະ ກາບນະມັດສະການຄ່ະ ຈະເລີນພອນ ສາທຸດ້ວຍ. ປູເປ້ ບຸດດີວົງ ນ້ອມກາບນະມັດສະການພະອາຈານ ເສຍ ສາທຸ ຈະເລີນພອນເດີ ຍາດຕິທຳທາງຈຳປາສັກ ປາກເຊເນາະ. ວ່າຈະໄດ້ເດີນທາງລົງໄປປາກເຊປະມານວັນທີ 19 ນະ ກໍຈະມີການຮ່ວມສົນທະນາທຳຢູ່ທີ່ເມືອງເກົ່າຈຳປາສັກເດີ. ປູເປ້ກໍຢ່າລືມພາໝູ່ໄປຟັງຮ່ວມກັນສົນທະນາທຳຢູ່ທີ່ເມືອງເກົ່າຈຳປາສັກ ປະມານວັນທີ 19 ຕອນຫຼັງສັນເພນເນາະ. ພໍດີວ່າໄປຮອດ ພໍດີສັນເພນແລ້ວກະຮ່ວມກັນສົນທະນາ, ຕອນແລງກະມີການສົນທະນາທຳ ແລ້ວກະເຊົ້າວັນທີ 20 ກະມີການຟັງທຳສົນທະນາທຳຖວາຍທານ ຢູ່ທີ່ບ້ານທາງຄົບພຸ້ນແຫຼະເນາະ. ຄັນວ່າສະດວກກໍພາກັນໄປຮ່ວມກັນຟັງທຳສົນທະນາທຳເດີ ຍາດຕິທຳທາງປາກເຊເດີ. ຈຳປາຫຼວງໂຄດຂ້ານ້ອຍ ນ້ອມນະມັດສະການຂ້ານ້ອຍ. ສາທຸ ສາທຸ. ປອກປອກ ແຊແລ້ວເດີ ສາທຸ. ລັດຊະດາ ສົມລົດມົນຕີ ກາບນະມັດສະການພະຄຸນເຈົ້າ ພະອາຈານເຈົ້າຂ້າ. ກາບສາທຸ ສາທຸເຈົ້າຂ້າ ຈະເລີນພອນ. ມັນຢູ່ທີ່ໃຈ ອະນຸໂມທະນາ ສາທຸບຸນເດີຂ້ານ້ອຍ ສາທຸ ສາທຸ. ກໍມາຕໍ່ຄຳຖາມທີແລກເລີຍກໍແລ້ວກັນເນາະ. ເນື່ອງຈາກມາຊ້າກໍຈະຕອບຄຳຖາມໃຫ້ເທົ່າທີ່ສາມາດຕອບໄດ້ນະ. ມີເວລາຕອບໄດ້ສ່ຳໃດກໍຕອບສ່ຳນັ້ນ. ຜູ້ໃດມີຄຳຖາມກໍຖາມເຂົ້າມາໄດ້. ພະອາຈານ ຂ້ານ້ອຍຢາກໃຫ້ພະອາຈານອະທິບາຍ ຂ້ານ້ອຍຂໍຖາມແດ່ ຍົກຕົວຢ່າງວ່າເຮົາໄປໃສ່ບາດ ແຕ່ຍັງບໍ່ທັນໄດ້ສະມາທານສິນຫ້າ ແລະ ກ່າວຄຳຖວາຍປັດໄຈທີ່ຈະໃສ່ບາດເທື່ອ ເນື່ອງຈາກວ່າມີກິດທີ່ຈະໄປ ແລະ ດ້ວຍເວລາອັນມີຈຳກັດ ກໍເລີຍໃສ່ບາດທີ່ເພິ່ນຈັດກຽມໄວ້ ແລ້ວກໍໄປ. ແລ້ວຂ້ານ້ອຍຢາກຖາມວ່າ ຜົນບຸນມັນກະຊິເກີດບໍ່ ຫຼື ເກີດຕັ້ງແຕ່ເຮົາມີເຈດຕະນາທີ່ຈະໃສ່ບາດແລ້ວຂ້ານ້ອຍ? ອັນນີ້ເປັນຄຳຖາມທີ່ດີທີ່ເພິ່ນໄດ້ຖາມມາເນາະ. ຊີວິດຂອງຍາດໂຍມປັດຈຸບັນ ໂດຍສະເພາະຄົນທີ່ເຮັດລາເຮັດການ ກໍຈະຕ້ອງເປັນຄົນຄ່ອນຂ້າງຕົງເວລາແມ່ນບໍ່? ຄູບາອາຈານເວລາວັນພະວັນສິນ ເພິ່ນກະຈະເອົາບາດໄປຕັ້ງໄວ້ເທິງໂຕະຢູ່ສາລາ ຢູ່ຫໍແຈກ. ຍາດໂຍມບາງຄົນຟ້າວວຽກ ກໍຍັງບໍ່ທັນໄດ້ໄຫວ້ພະສະມາທານສິນ ບໍ່ທັນໄດ້ກ່າວຄຳຖວາຍປັດໄຈໄທຍະທຳອີ່ຫຍັງດອກ. ເວລາຈໍ້ໂພດ ຟ້າວໄປເຮັດວຽກ ກໍເລີຍໄດ້ເອົາອາຫານ ເອົາເຂົ້າໜົມ ເອົາເຂົ້າຕົ້ມເຂົ້າໜົມ ແລ້ວໄປໃສ່ບາດກ່ອນ ແລ້ວກໍຟ້າວໄປວຽກ ເນື່ອງຈາກເວລາມີຈຳກັດ. ຖາມວ່າແບບນີ້ນະ ບຸນຈະເກີດຂຶ້ນບໍ່? ຈະໄດ້ບຸນບໍ່? ບໍ່ໄດ້ໄຫວ້ພະ ບໍ່ໄດ້ສະມາທານສິນ ບໍ່ໄດ້ກ່າວຄຳຖວາຍທານ ໄປໃສ່ບາດເລີຍແລ້ວລະ ໄປກ່ອນ ແບບນີ້ຈະໄດ້ບຸນບໍ່? ກະເບິ່ງລັກສະນະຂອງຄຳວ່າບຸນນີ້ກ່ອນເນາະ. ບຸນຄືຫຍັງ? ອາດຕະມາເວົ້າເລື້ອຍໆ ບຸນຄືເຈດຕະນາດີ. ບຸນຄືທຳມະຊາດທີ່ຊຳລະລ້າງຈິດໃຈໃຫ້ສະອາດບໍລິສຸດ ບໍ່ຂຸ່ນມົວ ເອີ້ນວ່າບຸນ. ຖາມໂຕຜູ້ໄປໃຫ້ທານນັ້ນແຫຼະວ່າ ໃນຂະນະທີ່ເຮົານີ້ນະ ຕຽມເຂົ້າປາອາຫານມາຫັ້ນນະ ບຸນ ໃຈມັນເປັນບຸນບໍ່? ໂຕເອງຕ້ອງຮູ້ອີກ ຮູ້ດີ. ເຮົາຕັ້ງໃຈດີບໍ່? ຖ້າເຈົ້າຕັ້ງໃຈດີ ນັບຕັ້ງແຕ່ຕອນເຈົ້າເຮັດອາຫານຫວ່ານຄາວ ເຈົ້າລຸກຂຶ້ນໜຶ້ງເຂົ້າເປົ່າໄຟ ເອີ້ນວ່າປຸບພະເຈດຕະນາ. ໃນຂະນະທີ່ເຈົ້າກຳລັງຖວາຍທານເອົາເຂົ້າໃສ່ບາດ ເອີ້ນວ່າມຸນຈະນະເຈດຕະນາເນາະ. ໃນຂະນະທີ່ເຈົ້າຕາມລະລຶກເຖິງສິ່ງທີ່ເຈົ້າເຮັດໄປນັ້ນ ກໍເອີ້ນວ່າອະປະລາປະລະເຈດຕະນານະ. ບຸນກ່ຽວກັບຂໍ້ນີ້ຈຶ່ງປະກອບດ້ວຍສາມຢ່າງ ສາມການ. ພະພຸດທະເຈົ້າຈຶ່ງຕັດໄວ້ແບບນີ້ວ່າ ປຸບເພວະທານາສຸມະໂນ ທະທັງຈິດຕັງປະສາທະເຍ ທັດຕະວາອັດຕະມະໂນໂຫຕິ ເອສາຍັນຍັດສະສຳປະທາ. ບຸກຄົນກ່ອນໃຫ້ມີໃຈດີ ກຳລັງໃຫ້ໃຈຜ່ອງໃສ ໃຫ້ໄປແລ້ວເກີດຄວາມປື້ມປີຕິຍິນດີ. ນີ້ແຫຼະເປັນສົມບັດຂອງຍັນຄືທານນັ້ນ. ທານຂອງເຮົາຈະບໍລິສຸດບໍລິບູນ ຈະເຕັມປ່ຽມນີ້ ຈະມີກຳລັງຫຼາຍນີ້ນະ ກ່ອນໃຫ້ເຮົາຕ້ອງຕັ້ງໃຈດີໆ ສະແຫວງຫາເຂົ້າປາອາຫານຫວານຄາວເປັນຕົ້ນກ່ອນໃຫ້. ກຳລັງໃຫ້ຢູ່ກໍເຮັດໃຈໃຫ້ຜ່ອງໃສສະອາດບໍລິສຸດ ບໍ່ໃຫ້ຂຸ່ນມົວ. ໃຫ້ໄປແລ້ວກໍພະຍາຍາມນຶກເຖິງສິ່ງທີ່ເຮົາຈະເຮັດນັ້ນດຸໆ ໃຫ້ໃຈມັນແຊ່ມຊື່ນ. ຄັນຄົບສາມຢ່າງນີ້ ເອີ້ນວ່າທານທີ່ມີກຳລັງຫຼາຍ ທານທີ່ມີກຳລັງຫຼາຍເນາະ. ທີ່ໂຍມຖາມມາບອກວ່າ ບໍ່ໄດ້ສະມາທານສິນ ບໍ່ໄດ້ໄຫວ້ພະ ບໍ່ໄດ້ກ່າວຖວາຍທານເລີຍ ກໍຕ້ອງບອກຕາມຕົງວ່າ ສະມາທານສິນມັນກໍເລື່ອງຂອງການສະມາທານສິນ ບຸນຄົນລະຂໍ້ກັນ. ໄຫວ້ພະມັນກໍບຸນເລື່ອງຂໍ້ໄຫວ້ພະ. ການກ່າວຖວາຍທານ ຈະກ່າວຫຼືບໍ່ກ່າວກໍຕາມ ແຄ່ເຈດຕະນາໃນການສະຫຼະມີ ຈຶ່ງເອີ້ນວ່າການໃຫ້ທານ. ສະນັ້ນ ບຸນຂໍ້ທານຂອງໂຍມ ໂຍມກໍໄດ້ແລ້ວແຫຼະ. ຕ່າງກັນແຕ່ວ່າເຮົາບໍ່ໄດ້ຫຍິບ ບໍ່ໄດ້ຈັບໄປມອບກັບມືຜູ້ຮັບໂດຍຕົງ. ມີແຕ່ວ່າເຮົາກໍໃຫ້ດ້ວຍມືເຮົາແລ້ວ ແຕ່ວ່າເຮົາບໍ່ໄດ້ໄປຍົກໄປໃຫ້ກັບຜູ້ຮັບໂດຍຕົງເທົ່ານັ້ນຊື່ໆ. ແຕ່ວ່າບຸນຢ່າງອື່ນກໍຖືວ່າຄົບຖ້ວນສົມບູນເນາະ, ບຸນຢ່າງອື່ນກໍຄືວ່າຄົບຖ້ວນສົມບູນ. ມາເບິ່ງຕໍ່ເນາະ. ຈະເລີນພອນເດີຍາດໂຍມທຸກທ່ານທີ່ເຂົ້າມາແລ້ວ. ວຸດທິໄຊ ກາບນະມັດສະການພະອາຈານ ແຊໃຫ້ແລ້ວເດີ ສາທຸ. ຈັນສີ ເມືອງມະນີ ສາຍໂຍມແມວສາຍໄປ ຍາດຕິທຳທາງປາກເຊເນາະ. ນ້ອຍ ວິໄລວັນ ຍາດຕິທຳທ່າແຂກ. ແອັບເປິ້ນ ບຸນທະວີ ສາທຸ. ພານິວັນ ອອສເຕັນ ຂໍກາບນະມັດສະການພະອາຈານ ສາທຸເດີ. ດຳດວນ ສຸຂະພູວົງ ສາທຸ ຂ້ານ້ອຍຢູ່ບ້ານປຸງ ຊັດເຈນດີ ຈະເລີນພອນ. ອະນຸທິດາ ນ້ອມກາບນະມັດສະການເຈົ້າຄ່ະ ແຊແລ້ວ ສາທຸ ສາທຸ. ໂມເມ ວົງພະຈັນ ສາທຸເດີ ນ້ອມນະມັດສະການພະອາຈານ ສາທຸ. ລັດສະໝີ ພິມມະເສນ ນ້ອມກາບນະມັດສະການພະອາຈານ ຂ້ານ້ອຍເບິ່ງຢູ່ປາກເຊ ສາທຸ. ຍາດຕິທຳທາງປາກເຊເນາະ. ມາເບິ່ງຄຳຖາມອີກຕໍ່ໄປອີກໜ້ອຍໜຶ່ງ. ປູເປ້ ບຸດດີວົງ ຂ້ານ້ອຍຂໍໂອກາດພະອາຈານ ຂ້ານ້ອຍມີຄວາມສົນໃຈລະຫວ່າງມະຫາກະຖິນ ຈຸນລະກະຖິນ ແຕກຕ່າງກັນ ແລະ ຄືກັນແນວໃດຂ້ານ້ອຍ? ມະຫາກະຖິນກັບຈຸນລະກະຖິນແຕກຕ່າງກັນແນວໃດ? ເຮົາໄດ້ຍິນຈົນຕິດຫູໄປແລ້ວເນາະວ່າ ອັນນີ້ເອີ້ນວ່າມະຫາກະຖິນ ອັນນີ້ເອີ້ນວ່າຈຸນລະກະຖິນ. ຄວາມຈິງແລ້ວກະຖິນບໍ່ມີມະຫາ ບໍ່ມີຈຸນລະ. ອັນນີ້ເວົ້າໃຫ້ຟັງແບບນີ້ກ່ອນ. ກະຖິນບໍ່ມີມະຫາກະຖິນ ບໍ່ມີຈຸນລະກະຖິນ. ກະຖິນກໍຄືກະຖິນນັ້ນແຫຼະ. ຕ່າງແຕ່ວ່າບຸກຄົນໃດກໍຕາມ ຄິດວ່າຕົວເອງນີ້ມີການກະກຽມຫຼາຍ, ມີການຊັກຊວນຜູ້ຄົນຫຼາຍ, ກໍເລີຍເອີ້ນແບບນີ້ວ່າມະຫາກະຖິນເນາະ. ເອີ້ນກະຖິນທີ່ບໍ່ມີການກະກຽມຫຼາຍປານໃດ, ບໍ່ມີການຊັກຊວນຜູ້ຄົນຫຼາຍປານໃດ, ເອີ້ນແບບນັ້ນວ່າຈຸນລະກະຖິນ. ບາງບ່ອນເອີ້ນວ່າກະຖິນແລ່ນກໍມີເນາະ, ກໍແລ້ວແຕ່ຜູ້ໃດຊິເອີ້ນກໍແລ້ວກັນ. ແຕ່ວ່າກະຖິນກໍມີຢ່າງດຽວ ກໍຄືການຖວາຍຈີວອນ. ກໍມີຍາດໂຍມ, ມີທັງຄູບາອາຈານນະ, ມີການຄອມເມັນ, ມີການໂພສລົງໃນໂລກໂຊຊຽວວ່າ ກະຖິນນີ້ນະ ມັນບໍ່ໄດ້ກ່ຽວກັບໂຍມ, ກະຖິນມັນເປັນເລື່ອງຂອງພະ ເພິ່ນວ່າ. ຄັນເວົ້າແບບນີ້ເລີຍກໍຍັງບໍ່ຖືກເນາະ, ເພາະວ່າພະນະຕ້ອງຮັບຜ້າມາຈາກໂຍມ ແລະ ຈັ່ງຄ່ອຍໄປການກະຖິນໄດ້. ມັນມີການຂ້ອງກ່ຽວກັບຜູ້ຖວາຍນະ, ຜູ້ຖວາຍຈະເປັນພະກໍຕາມ ເປັນໂຍມກໍຕາມ, ມີການມາຖວາຍຈີວອນແກ່ຄະນະສົງທີ່ຈຳພັນສາຢູ່ໃນວັດນັ້ນ. ຄະນະສົງກໍຄັດເລືອກເອົາພະອົງໃດອົງໜຶ່ງທີ່ມີຈີວອນເກົ່າ, ມີຄວາມສາມາດໃນການຈັດການກະຖິນ, ຮູ້ອານິສົງຫ້າ ມາຕິກາແປດ, ຮູ້ການກະຕັດຫຍິບຍ້ອມເນົາ, ກັບປະພິນທຸ ຖອນອະທິຖານ, ຮູ້ຈັກການ, ໃຫ້ອົງນັ້ນເປັນຜູ້ການ. ເລືອກເອົາອົງທີ່ມີຜ້າເກົ່ານັ້ນ ແລ້ວກະການ, ຫຼັງຈາກການກະຖິນແລ້ວກະໄປບອກແກ່ສົງວ່າ ກະຖິນຂອງສົງການແລ້ວເດີ, ທ່ານທັງຫຼາຍຈົ່ງອະນຸໂມທະນາເດີ. ພະສົງກະຮ່ວມອະນຸໂມທະນາ, ກະຖິນຂອງສົງເປັນການແລ້ວໂດຍຊອບທຳ, ພວກຂ້າພະເຈົ້າອະນຸໂມທະນາເດີ. ເປັນອັນວ່າການຜູ້ດຽວ, ແຕ່ຊື່ວ່າສົງການກະຖິນເນາະ. ສະນັ້ນກະຖິນຈຶ່ງເປັນເລື່ອງຂອງຈີວອນ. ຫຼາຍໆຄົນກໍເລີຍມີຄວາມເຫັນແບບນີ້ວ່າ ຈີວອນມັນບໍ່ແມ່ນຢ່າງອື່ນ, ຂໍອະໄພ, ກະຖິນມັນບໍ່ແມ່ນຢ່າງອື່ນ, ມັນເປັນຈີວອນ. ປັດຈຸບັນນີ້ເຮົາຄືເວົ້າແຕ່ເລື່ອງເງິນກະຖິນນີ້ນະ. ບາງຄົນກໍມັກເວົ້າແບບນີ້ເນາະ. ແມ່ນຄວາມເພິ່ນເວົ້າອີ່ຫຼີເດ້. ກະຖິນມັນບໍ່ແມ່ນເລື່ອງຂອງເງິນ, ກະຖິນມັນເປັນເລື່ອງຂອງຈີວອນນະ. ບາງບ່ອນເຖິງຂັ້ນກັບບອກວ່າ ຕ້ອງຖວາຍຈີວອນເທົ່ານັ້ນ, ຖວາຍຢ່າງອື່ນແມ່ນບໍ່ແມ່ນກະຖິນຕາມພຸດທານຸຍາດ. ບາງຄົນກໍເວົ້າເຖິງຂະໜາດນັ້ນ. ອາດຕະມາກໍເລີຍພະຍາຍາມອະທິບາຍວ່າ ຍາດໂຍມ, ຄົນເຮົາມີຢູ່ສອງປະເພດ. ຄົນບາງຄົນເຮັດບຸນເຈາະຈົງສິ່ງນັ້ນໆ, ແຕ່ຄົນບາງຄົນອາໄສເຫດບາງຢ່າງແລ້ວເຮັດບຸນໃຫ້ແຜ່ຂະຫຍາຍອອກໄປ. ຢ່າງເຊັ່ນ ບາງຄົນນະ ຖວາຍກຸຕິ ກໍເຮັດກຸຕິຖວາຍແລ້ວກໍແລ້ວ. ບາງຄົນຖວາຍຜ້າກະຖິນ ກໍຖວາຍແຕ່ຜ້າກະຖິນແລ້ວກໍແລ້ວ ແມ່ນບໍ່? ແຕ່ວ່າບາດນີ້ມີຄົນຄົນໜຶ່ງ ເຂົາເຈົ້ານີ້ກໍປາລົບເລື່ອງບຸນກະຖິນລະ ເພາະກະຖິນນີ້ເປັນການລະທານ ເພາະພະພຸດທະເຈົ້າອະນຸຍາດໃຫ້ພິກຂຸຈຳພັນສາຄົບ 3 ເດືອນຕົ້ນ. ຫຼັງຈາກປະວາລະນາແລ້ວ ນັບຕັ້ງແຕ່ແຮມ 1 ຄ່ຳເດືອນ 11 ໄປເຖິງຂຶ້ນ 15 ຄ່ຳເດືອນ 12 ນີ້ ຫາກມີໂຍມມາຖວາຍຈີວອນວ່າສັງຄະສະເຖມະ ສາມາດການກະຖິນໄດ້. ກໍເລີຍອາໄສແຕ່ຊ່ວງນີ້ແຫຼະ ເອົາແຫຼະ ກະຖິນນີ້ປີໜຶ່ງວັດໜຶ່ງເຮັດໄດ້ເທື່ອດຽວ ເຮົາຈະອາໄສກະຖິນນີ້ແຫຼະ ເຮັດໃຫ້ເຮົາໄດ້ບຸນຫຼາຍກວ່າກະຖິນ. ບາງຄົນກໍເລີຍບໍ່ເອົາແຕ່ຜ້າ ກະຖິນເປັນເລື່ອງຜ້າກໍຈິງ ຜ້າເຂົາກໍເອົາມາ ມີຕຽງ ມີຕັ່ງ ມີເສື່ອ ມີສາດ ມີອາສະນະ ມີຄັນຮົ່ມ ມີເກີບ ມີຖົງຍ່າມ ມີບາດ ມີມີດ ມີພ້າ ສຳລັບໃຫ້ຄູບາອາຈານຟັນຟືນຕົ້ມນ້ຳໄດ້. ກັບຄົນໜຶ່ງຖວາຍແຕ່ຈີວອນ ອີກຄົນໜຶ່ງຖວາຍທັງຕຽງທັງຕັ່ງພ້ອມ. ຖາມວ່າຜູ້ໃດໄດ້ອານິສົງຫຼາຍກ່ອນລະ? ເອົ້າ ຜູ້ຖວາຍຈີວອນກໍໄດ້ອານິສົງສ່ຳຖວາຍຈີວອນ. ຜູ້ຖວາຍທັງຈີວອນ ທັງຕຽງ ທັງຕັ່ງ ທັງອາສະນະ ທັງເສື່ອ ທັງສາດ ທັງຄັນຮົ່ມ ທັງຖົງຍ່າມ ທັງຄັນຕາລະປັດ ທັງພວກບາດ ພວກຄີລະນະເພສັດບໍລິຂານ ຖວາຍອາຫານຫວານຄາວພ້ອມ. ຖາມວ່າຜູ້ໃດໄດ້ອານິສົງຫຼາຍກ່ອນ? ກໍຕ້ອງບອກວ່າຜູ້ນີ້ແຫຼະ ຜູ້ທີ່ເຂົາເຮັດຫຼາຍນີ້ແຫຼະ. ເຂົາຖວາຍຕຽງ ເຂົາກໍໄດ້ອານິສົງຂອງການຖວາຍເສນາສະນະທານ ແມ່ນບໍ່? ເຂົາຖວາຍບາດ ກໍໄດ້ອານິສົງຂອງການຖວາຍບາດ. ເຂົາຖວາຍຖົງຍ່າມ ກໍໄດ້ອານິສົງການຖວາຍຖົງຍ່າມນຳ. ເຂົາຖວາຍຕາລະປັດ ເຂົາຖວາຍນິສີທະນະເສື່ອສາດ ກໍໄດ້ອານິສົງແບບນັ້ນ. ເຂົາຖວາຍເກີບ ຖວາຍຄັນຮົ່ມ ເຂົາກໍໄດ້ອານິສົງຖວາຍຄັນຮົ່ມ. ເຂົາຖວາຍຖົງຍ່າມ ເຂົາກໍໄດ້ອານິສົງໂຕນັ້ນຕື່ມນຳ. ເຂົາຖວາຍຫຼາຍຢ່າງເທົ່າໃດ ເຂົາກໍໄດ້ອານິສົງໂຕນັ້ນຕື່ມ. ສ່ວນເຈົ້າ ເຈົ້າຖວາຍແຕ່ຈີວອນ ເຈົ້າກໍໄດ້ບຸນສ່ຳຈີວອນນັ້ນນະ. ທີນີ້ບາງຄົນນີ້ນະ ໂອ້ຍ ເຂົາຊິບໍ່ມີຄວາມສາມາດດອກ ໃນການຈະໄປຈັດ ຢາກສ້າງກຸຕິຖວາຍວັດດຽວນີ້ນະ ແຕ່ວ່າບໍ່ມີເວລາໄປຈັດສັນໃຫ້. ເອົາຈັ່ງຊີ້ດີກວ່າ ເຮົາລວບລວມເງິນກັນ ແລ້ວເອົາໄປມອບໃຫ້ໄວຍາວັດຈະກອນວັດທີ່ເຮົາຈະໄປເປັນເຈົ້າພາບກະຖິນນີ້ ສ້າງກຸຕິໃຫ້ພວກຂ້າພະເຈົ້າແດ່. ກໍໄປບອກພະວ່າ ຂ້ານ້ອຍ ພວກຂ້ານ້ອຍມີເງິນຢູ່ 100,000 ບາດ ພວກຂ້ານ້ອຍຢາກສ້າງກຸຕິຖວາຍຄູບາອາຈານ ໄດ້ນຳເງິນໄປໄວ້ນຳໄວຍາວັດຈະກອນຜູ້ຊື່ນີ້ແລ້ວ. ອາຈານຕ້ອງການສ້າງກຸຕິ ໃຫ້ບອກໂຍມຄົນນີ້ໄດ້ເລີຍເດີ ຂ້ານ້ອຍເດີ. ເຂົາໄດ້ອານິສົງຫຍັງໃນງານກະຖິນຄັ້ງນັ້ນ? ເຂົາໄດ້ອານິສົງຂອງການຖວາຍເສນາສະນະເປັນທານນຳເນາະ. ແຕ່ຖ້າຫາກວ່າເອົາເງິນໄປຖວາຍພະ ອັນນີ້ແນ່ນອນແຫຼະ ບໍ່ຖືກຕ້ອງເນາະ. ພະກໍເປັນອາບັດພ້ອມ. ຖາມວ່າເພິ່ນໄປສ້າງບໍ່? ສ້າງ. ແຕ່ວ່າເພິ່ນເປັນອາບັດ ອານິສົງຂອງພວກເຮົາກໍໜ້ອຍລົງ ເພາະວ່າເພິ່ນມີໂທດເພິ່ນນະ ເພິ່ນມີໂທດເພິ່ນນະ. ອັນນີ້ເວົ້າໃຫ້ຟັງແບບນີ້ເດ້. ແຕ່ວ່າປັດຈຸບັນນີ້ພວກເຮົາກັບຫຼົງກັນດຽວນີ້ ເຮົາຫຼົງກັນຄິດວ່າກະຖິນກໍຕ້ອງມີເງິນ, ຄັນຜູ້ບໍ່ມີເງິນເປັນເຈົ້າພາບກະຖິນບໍ່ໄດ້. ມັນກໍເລີຍຄົນລະເລື່ອງກັນເລີຍດຽວນີ້ ເຫັນບໍ່? ເອົາໄປເອົາມາ ຄູບາອາຈານນີ້ໂພສລົງໂຊຊຽວ ໂພສລົງເຟສບຸກ ວັດນີ້ຍັງບໍ່ມີກະຖິນເດີ ຜູ້ໃດຊິເປັນເຈົ້າພາບກະຖິນຫຼັກເທົ່ານີ້ລ້ານ ເທົ່ານັ້ນແສນ, ຜູ້ໃດຊິເປັນເຈົ້າພາບລອງເທົ່ານີ້ລ້ານ ເທົ່ານີ້ແສນ. ໂອ້ຍ ອັນນີ້ມັນກໍບໍ່ສົມຄວນແລ້ວ, ອັນນີ້ມັນເປັນການລ່ຽໄລ່ເງິນ ເປັນການຫາເງິນແບບນີ້. ກະຖິນນີ້ນະ ເວົ້າຕາມຕົງ ຕາມພຸດທານຸຍາດນີ້ນະ ພະພຸດທະເຈົ້າບໍ່ອະນຸຍາດໃຫ້ໄປເວົ້າລຽບຄຽງ, ບໍ່ອະນຸຍາດໃຫ້ຂໍມາເລີຍເດ້. ເຈົ້າໄປຂໍຜູ້ນີ້ມາເປັນເຈົ້າພາບ, ເຈົ້າໄປລຽບຄຽງໃຫ້ຜູ້ນັ້ນມາເປັນເຈົ້າພາບ ຖວາຍຜ້າກະຖິນ, ກະຖິນນັ້ນເປັນໂມຄະ ຄືເຈົ້າບໍ່ໄດ້ອານິສົງກະຖິນ. ແຕ່ຖາມວ່າຍາດໂຍມຖວາຍຜ້າເປັນຜ້າກະຖິນບໍ່? ບໍ່ເປັນ. ເພາະວ່າຫຍັງ? ເພາະວ່າເຈົ້າໄປເວົ້າລຽບຄຽງໄດ້ມາ, ໄປຂໍເຂົາມາ. ອັນນີ້ສຳຄັນເດ້ເນາະ, ໂດຍສະເພາະຄູບາອາຈານທີ່ເພິ່ນບໍ່ໄດ້ມີໂອກາດໃນການຈະສຶກສາທຳມະວິໄນແດ່ ກະແຮ່ງແລ້ວໄປເລີຍດຽວນີ້. ຂໍແຄ່ສ້າງສາວັດວາເກັ່ງ ຍາດໂຍມກະຍ້ອງແລ້ວເນາະ ແມ່ນບໍ່? ບາງຄົນນະ ເວົ້າເປັນໆແດ່ໜ້ອຍໜຶ່ງ, ເຮັດນ້ຳມົນພົ່ນນ້ຳໝາກໄດ້ແດ່, ເສຍເຄາະສະເດາະນາມເປັນແດ່, ໂອ້ຍ ກໍມີແຕ່ຍ້ອງຍໍສັນລະເສີນກັນແລ້ວ, ແຕ່ບໍ່ເຂົ້າໃຈເລື່ອງກ່ຽວກັບພວກນີ້. ກໍມີການໄປຂໍ ຜູ້ນີ້ມາເປັນເຈົ້າພາບອັນນັ້ນເດີ ຜູ້ນັ້ນມາເປັນເຈົ້າພາບອັນນີ້ເດີ ເສຍຫາຍເລີຍບາດນີ້. ເອົ້າ ສົມມຸດເຮົາພາກັນເຮັດແບບນີ້ແລ້ວ ເຮົາຢູ່ໄປຫຼາຍຟ້າຫຼາຍປີຂຶ້ນ ເຂົາກໍວ່າເຮົາເປັນພະເຖລະ ເຂົາກໍວ່າເຮົາຮູ້. ຜູ້ບວດໃໝ່ໃຫຍ່ລຸນເດ້ບາດນີ້ ເຂົາກໍວ່າເດ້ ພະເຖລະອົງນັ້ນກໍຍັງເຮັດ ມັນກໍຕ້ອງເຮັດໄດ້ຕິ ເຂົາຈັ່ງເຮັດ. ກໍເປັນອັນວ່າສິ່ງທີ່ບໍ່ຖືກ ຖືກເຫັນວ່າຖືກບາດນີ້ ສິ່ງທີ່ຖືກຕ້ອງຖືກລືມເລືອນ ສາສະໜາກໍອັນຕະທານໄປ ເສື່ອມໄປເທື່ອລະໜ້ອຍ ເທື່ອລະໜ້ອຍ ດ້ວຍນ້ຳມືຂອງເຮົາເອງ. ອັນນີ້ກໍຢາກຈະໃຫ້ພາກັນມາຮ່ວມກັນສຶກສາ ມາຮ່ວມກັນສົນທະນາປາໄສທຳມະໃຫ້ເຂົ້າໃຈໃນເລື່ອງລາວພວກນີ້ ບໍ່ຊັ້ນພວກເຮົາກໍຈະບໍ່ໄດ້ປະໂຫຍດອີ່ຫຍັງເລີຍເດ້ ຈະບໍ່ໄດ້ປະໂຫຍດຈາກສາສະໜາ. ຫວັງວ່າຈະພໍເຂົ້າໃຈເນາະ ຄິດວ່າໜ້າຈະພໍເຂົ້າໃຈ. ປູເປ້ ເຂົ້າໃຈແລ້ວບໍ່? ກະຖິນ ມະຫາກະຖິນກັບຈຸນລະກະຖິນຕ່າງກັນແນວໃດ ຄືກັນແນວໃດ? ມະຫາກະຖິນກັບຈຸນລະກະຖິນ ກໍກະຖິນອັນດຽວກັນນັ້ນແຫຼະ ການຖວາຍຜ້າຈີວອນໃຫ້ພະສົງນັ້ນແຫຼະເນາະ. ຕ່າງກັນແຕ່ວ່າຜູ້ໃດຢາກເອີ້ນອັນນີ້ວ່າມະຫາກະຖິນກໍເອີ້ນ ຜູ້ທີ່ຢາກເອີ້ນວ່າອັນນີ້ເປັນຈຸນລະກະຖິນກໍເອີ້ນ ເອີ້ນໃນການກະກຽມນັ້ນແຫຼະ ໄດ້ກະກຽມຫຼາຍ ໄດ້ມີພິທີລີຕອງຫຼາຍ. ບາງຄົນນີ້ເຂົາໄປຮ່ວມກັນທໍ້ຝ້າຍໄປເລີຍ ໄປທໍ້ຝ້າຍ. ສົມມຸດມື້ອື່ນທີ່ເຂົາຊິຖວາຍກະຖິນ ມື້ນີ້ເຂົາເອົາຝ້າຍມາທໍ້ຊ່ອຍກັນ ທໍ້ໆ ແລ້ວກະຖັກ ຂໍອະໄພເນາະ ມີການມາຖັກມາທໍ້ ມາທໍ້ເປັນຜືນອອກມາ. ບາງເທື່ອກໍຍ້ອມພ້ອມ ຈັ່ງເອົາໄປຖວາຍມື້ອື່ນ. ບາງກຸ່ມເຂົາກໍບໍ່ຍ້ອມ ເອົາຜ້າຂາວໄປຖວາຍເລີຍ. ໄອ້ແບບນີ້ ເອົາໄປຖວາຍມື້ອື່ນປຶບ ຄູບາອາຈານກໍເອົາຜ້າທີ່ໂຍມມາຖວາຍແຫຼະ ມາຕັດ ມາຫຍິບ ມາຍ້ອມ ມາກັບປະພິນທຸ ແລ້ວກະຖອນຜ້າເກົ່າ ອະທິຖານຜ້າໃໝ່ ແລ້ວກະການ. ແລ້ວເອີ້ນແບບນີ້ວ່າໄດ້ມີການກະກຽມຫຼາຍນີ້ວ່າ ມະຫາກະຖິນໄປ. ຄວາມຈິງແລ້ວກະ ຈະມະຫາກະຖິນ ຈະຈຸນລະກະຖິນກໍອັນດຽວກັນເນາະ ບໍ່ໄດ້ມີຄວາມແຕກຕ່າງເດີ. ແລ້ວແຕ່ວ່າແຖວໃດຖິ່ນໃດນິຍົມເອີ້ນຫຍັງກໍແລ້ວແຕ່ອັນນັ້ນ ບໍ່ໄດ້ກ່ຽວກັບວິໄນເນາະ. ອະມອນ ໄຊຍະເສນາ ຂາບອະນຸໂມທະນາ ສາທຸ. ແມ່ຟ້າດີເພັດໄທ ສາທຸ. ບົວວັນເສີມມາ ສາທຸເດີ ຄະຕິທຳທາງເມືອງປາກລາຍ. ບອງ ໄຊຍະວົງເພັດ ນ້ອມກາບອາຈານ ສາທຸ. ວິໄລພອນ ບົວພາ ກາບສາທຸອາຈານ ຂ້ານ້ອຍຟັງຈາກປະເທດຝຣັ່ງ. ໂອ້ ຈະເລີນພອນ ສາທຸເດີ ອະນຸໂມທະນາບຸນນຳເດີ. ເປັນຈັ່ງໃດເນາະ ຝຣັ່ງໜາວແລ້ວບໍ່ຕອນນີ້ນີ້ນະ? ຢູ່ປະເທດຝຣັ່ງນີ້ນະ ຕ່າງປະເທດໜ້າຈະໜາວແລ້ວຕິປານນີ້. ຂວັນໃຈ ຈັນດີ ນ້ອມກາບນະມັດສະການພະອາຈານຂ້າ ຈະເລີນພອນ ສາທຸ. ຊິນນາມພົງ ໂຍມຈະເດີນທາງໄປປະຕິບັດທຳທີ່ວັດປ່ານາຂາມ ປະມານວັນທີ 14 15 ຈະເຖິງນີ້ເຈົ້າຂ້າ ຈະເລີນພອນ ສາທຸ. ມັນຢູ່ທີ່ໃຈ ນະມັດສະການພະອາຈານ ຂ້ານ້ອຍຂໍໂອກາດຖາມຄຳວ່າ ໃນຄຳຖວາຍທີ່ວ່າ ປຸນຍະພາຄັງ ກັບປຸນຍະປັດຕິງ ອັນດຽວກັນບໍ່ຂ້ານ້ອຍ? ຄວາມໝາຍອັນດຽວກັນ ປຸນຍະພາຄັງກະສ່ວນບຸນ ປຸນຍະປັດຕິງກະສ່ວນບຸນຄືກັນເນາະ ບໍ່ໄດ້ແຕກຕ່າງກັນ ຕ່າງແຕ່ຄຳເວົ້າຊື່ໆເດີ. ໂຕພອດ ໄຊຍະເພັດ ນ້ອມກາບນະມັດສະການພະອາຈານ ຈະເລີນພອນ ສາທຸເດີ ຍາດຕິທຳທາງສະຫວັນນະເຂດ. ເອື້ອຍຫຼຳ ຂໍກາບນະມັດສະການພະອາຈານ ສາທຸ ຈະເລີນພອນ ອະນຸໂມທະນາ. ອະລຸນ ໄຊຊົງເດດ ນະມັດສະການ ຈະເລີນພອນ ສາທຸ. ທອງສ້ອຍ ອິນເດືອ ສາທຸ ກາບນະມັດສະການພະອາຈານຂ້ານ້ອຍ ຈະເລີນພອນເດີ ອະນຸໂມທະນາບຸນນຳ. ແມ່ອອກບີ້ ໄຊຍະເລີດ ສາທຸ ສາທຸຂ້ານ້ອຍ ຂໍນອບນ້ອມເດີຂ້ານ້ອຍ ຈະເລີນພອນ. ໜິງ ໜິງ ໜິງເພັດມີໄຊ ຈະເລີນພອນ ມີຄວາມສຸກຫຼາຍໆເດີ. ພາລາດອນ ຈັນດະວົງ ກາບນະມັດສະການພະອາຈານ ຂໍອະນຸໂມທະນາບຸນນຳເດີ ສາທຸ. ນິດສອນ ພິລາບຸນຄຸນ ພິລາບຸນຄຸນເນາະ ກາບນະມັດສະການພະອາຈານ ອະນຸໂມທະນາບຸນນຳ. ຢ່າລືມເດີ ທ່ານໃດເຂົ້າມາແລ້ວມີຄວາມສົງໄສໃນທຳມະວິໄນຂໍ້ໃດ ກໍສາມາດຄອມເມັນເຂົ້າມາຮ່ວມກັນສົນທະນາໄດ້ ແລ້ວກໍຢ່າລືມແຊໄປເປັນທຳມະທານນຳເນາະ. ສຸກິຕາ ແກ້ວບຸດສີ ນ້ອມກາບນະມັດສະການພະອາຈານ ສາທຸ ຈະເລີນພອນ ອະນຸໂມທະນາບຸນນຳ. ໂຍມທາງເມືອງເກົ່າຈຳປາສັກ ກັບເພິ່ນນີ້ແຫຼະເນາະ ເປັນຜູ້ນິມົນໃຫ້ລົງໄປສະແດງທຳ ສົນທະນາທຳ ໄປຮັບທານຢູ່ທີ່ເມືອງເກົ່າຈຳປາສັກ ວັນທີ 19 ທີ່ຈະມາເຖິງນີ້ນະ. ແປ້ງ ນ້ອມກາບນະມັດສະການ ສາທຸເຈົ້າຂ້າ ຈະເລີນພອນ. ນາລີ ຊຳເໜືອ ສາທຸ ກາບອາຈານ ອະນຸໂມທະນາບຸນເດີ. ໝູນ້ອຍ ປາກລິມ ຫຼືວ່າປາກລິມລະ ປາກລິມເນາະ ນ້ອມກາບນະມັດສະການເຈົ້າຂ້າພະອາຈານ ສາທຸ ອະນຸໂມທະນານຳ ຍາດຕິທຳທຸກຄົນທຸກທ່ານເລີຍ. ແອນນີ້ ສະກາຍ ອະນຸໂມທະນາສາທຸບຸນດ້ວຍ ຈະເລີນພອນ ອະນຸໂມທະນາບຸນເດີ ມີຄວາມສຸກຫຼາຍໆ. ລັດຕະນາ ຫຼວງພັກດີ ສາທຸ. ຈັນສຸດາ ຈັນທາ ມີນາວົງ ສາທຸ ກາບສາທຸນະມັດສະການ ອະນຸໂມທະນາບຸນນຳພະອາຈານນະ. ເປັນຫຍັງນີ້? ດອກໄມ້ປ່າ ກາບພະອາຈານ ກາບພະອາຈານແຊມຂ້ານ້ອຍ ແມ່ອ້ອມ ແມ່ອ້ອມສີ ຊິວ່າ ຢູ່ບ້ານຫ້ວຍກະວາດ ຫ້ວຍກະວາດຫວາ ໃຕ້ຂ້ານ້ອຍ ຟັງຢູ່ເດີ ສາທຸ ສາທຸ. ຫ້ວຍກະວາດ ຫຼື ຫ້ວຍກະວະ? ຫ້ວຍກະວາດ ຫຼື ຫ້ວຍກະວະນີ້ ຢູ່ເມືອງຫີນບູນເນາະ ສາທຸ ອະນຸໂມທະນາບຸນນຳ ຍາດຕິທຳທີ່ມາຮ່ວມກັນສົນທະນາເນາະ. ຢ່າລືມເດີ ຜູ້ໃດມີຄຳຖາມອັນໃດກະສາມາດຮ່ວມກັນຄອມເມັນເຂົ້າມາຮ່ວມກັນສົນທະນາໄດ້ເນາະ. ແມ່ບຸນມີ ບົວລຳພັນ ສາທຸ. ໂຕໂນ່ບໍ ກາບນະມັດສະການພະອາຈານ ສາທຸ ສາທຸ. ມີຄົນເຄີຍຖາມມາ ເພິ່ນຖາມວ່າ ອົງຄຸນ ຫຼື ອົງປະກອບຂອງຜູ້ທີ່ຈະການກະຖິນນີ້ມີຫຍັງແດ່? ອາດຕະມາກໍເລີຍອະທິບາຍໃຫ້ຟັງໄປແລ້ວວ່າ ອົງປະກອບຂອງຜູ້ທີ່ຈະການກະຖິນ ກໍຕ້ອງຮູ້ຈັກອານິສົງກະຖິນ ອານິສົງຫ້າ ມາຕິກາແປດ ເຫດຂອງການເດາະກະຖິນນັ້ນ ຮູ້ຈັກການກະຕັດຫຍິບຍ້ອມເນົາຜ້າ ເຮັດຜ້າໃຫ້ເປັນ ແລ້ວກໍມີຈີວອນເກົ່າ ກໍອົງນັ້ນແຫຼະເປັນອົງທີ່ຈະຮັບກະຖິນໄດ້. ມີບາງບ່ອນບາງທີ່ນີ້ ເຂົາເຈົ້າເຂົ້າໃຈແບບນີ້ວ່າ ກະຖິນນີ້ເປັນເລື່ອງໜັກ ເປັນເລື່ອງໜັກ. ຄັນຜູ້ໃດຮັບກະຖິນນີ້ ໂອ້ຍ ຕ້ອງແບກຈີວອນເອົາໄວ້ຈົນຮອດເດືອນສີ່ເພັງພຸ້ນແຫຼະ ວ່າຊັ້ນ. ອາດຕະມາກໍເລີຍ ຕອນນັ້ນກໍເຂົ້າໃຈແບບນັ້ນຄືເພິ່ນຢູ່ໄດ໋ເນາະ. ຫຼັງຈາກໄດ້ມາອ່ານພະໄຕປິດົກ ໄດ້ມາສຶກສາວິໄນ ກໍພໍເຂົ້າໃຈແລ້ວ ໂອ້ ຄວາມເຂົ້າໃຈແບບນັ້ນບໍ່ສອດຄ່ອງ. ເພາະວ່າອານິສົງຂອງກະຖິນນີ້ມີຢູ່ຫ້າຢ່າງຂອງພະນີ້ນະ. ພະນີ້ເວລາການກະຖິນແລ້ວຈະໄດ້ອານິສົງຫ້າຢ່າງ. ໃນຫ້າຢ່າງນັ້ນນະ ໜຶ່ງເລີຍ ໄປໂດຍບໍ່ຕ້ອງບອກລາ. ສອງ ບໍ່ຕ້ອງເອົາຈີວອນໄປຄົບສາມຜືນກໍໄດ້. ສາມ ສັນຄະນະໂພຊະນະໄດ້. ສີ່ ຈີວອນທີ່ເກີດ ຂໍໃຫ້ເກັບຈີວອນໄດ້ຕາມປາດຖະໜາ. ຫ້າ ຈີວອນທີ່ເກີດຂຶ້ນໃນວັດນັ້ນ ເຖິງແກ່ພິກຂຸຜູ້ການກະຖິນ ອະນຸໂມທະນາກະຖິນແລ້ວເທົ່ານັ້ນ. ອັນນີ້ອານິສົງຫ້າປະການ. ຄຳວ່າໄປໂດຍບໍ່ຕ້ອງບອກລາເປັນຈັ່ງໃດລະ? ໄປໂດຍບໍ່ຕ້ອງບອກລານີ້ ສົມມຸດວ່າມີໂຍມມານິມົນອາດຕະມາວ່າ ອາຈານນິມົນສັນເຂົ້າເຮືອນຂ້ານ້ອຍເດີ ອອກຊື້ເຂົ້າ ຊື້ຊີ້ນ ຊື້ປາ ອອກຊື້ຂະໜົມສົດ ຂະໜົມແຫ້ງ ນິມົນພະນີ້ ນິມົນພະສັນເຂົ້າ ນິມົນພະສັນປາ ນິມົນພະສັນລາບປາ ແກງປາ ຕົ້ມໄກ່ ເປັນຕົ້ນນີ້. ຖ້າຫາກພະຮັບນິມົນແບບນີ້ແລ້ວ ຈະໄປເຮືອນຫຼັງອື່ນກ່ອນບໍ່ໄດ້ລະ ຈະໄປເຮືອນຫຼັງນີ້ ໄປເຮືອນຫຼັງນັ້ນ ເປັນອາບັດປາຈິດຕີ. ເວັ້ນໄວ້ແຕ່ວ່າບອກລາພິກຂຸອົງໃດອົງໜຶ່ງທີ່ມີຢູ່ໃນວັດນັ້ນ. ແຕ່ຫຼັງຈາກໄດ້ການກະຖິນແລ້ວ ເຖິງຂ້ອຍຈະຮັບນິມົນໄວ້ກໍຕາມ ຂ້ອຍກໍໄປໃສກໍໄດ້ລະ ການກະຖິນ. ອານິສົງຂອງການການກະຖິນກໍເຮັດໃຫ້ແບບນັ້ນ ເອີ້ນວ່າໄປໂດຍບໍ່ຕ້ອງບອກລາ. ຂໍ້ທີສອງ ບໍ່ຕ້ອງເອົາຈີວອນໄປຄົບສາມຜືນກໍໄດ້ ສະບົງ ຈີວອນ ສັງຄາຕິ. ປົກກະຕິແລ້ວພະນີ້ນະ ໄປໃສຕ້ອງເອົາຜ້າໄປສາມຜືນນະ ຈະບໍ່ເອົາໄປນຳບໍ່ຄວນ. ນອກຈາກວ່າມີກຸຕິທີ່ມີກຸນແຈ ມີລູກດານທີ່ປິດໄດ້ ລັອກໄດ້ ອັນນີ້ເປັນຂໍ້ອ້າງໄດ້ເນາະ. ແຕ່ຖ້າຫາກບໍ່ມີກໍລະນີແບບນັ້ນນີ້ນະ ຕ້ອງເອົາຈີວອນ ສັງຄາຕິ ຫຼື ສະບົງໄປນຳສະເໝີ. ທີນີ້ຫຼັງຈາກການກະຖິນແລ້ວນີ້ນະ ບໍ່ເອົາໄປກໍໄດ້ ບໍ່ເອົາໄປກໍບໍ່ເປັນອາບັດ. ແລະ ອີກຢ່າງໜຶ່ງ ພະນີ້ນະ ຜ້າຈີວອນ ຜ້າສະບົງ ຜ້າສັງຄາຕິນີ້ ຫາກວ່າເວລາໃກ້ຊິແຈ້ງ ອະລຸນໃກ້ຈະຂຶ້ນ ພະຢູ່ສະຖານທີ່ໜຶ່ງ ຈີວອນມີຜ້າສະບົງເປັນຕົ້ນຢູ່ສະຖານທີ່ໜຶ່ງ ແຈ້ງຢູ່ຄົນລະບ່ອນກັບຈີວອນ ເປັນອາບັດນິດສັກກິຍະປາຈິດຕີ ຢູ່ປາສະຈາກໃຈຈີວອນ ຕ້ອງສະຫຼະຈີວອນຖິ້ມ ແລະ ສະແດງອາບັດຈຶ່ງຈະພົ້ນເນາະ. ຫຼັງຈາກໄດ້ການກະຖິນແລ້ວບໍ່ນີ້ ບໍ່ຈຳເປັນຕ້ອງເອົາຈີວອນໄປນຳ ເອົາຈີວອນໄວ້ໃນກຸຕິນີ້ແຫຼະ. ຂ້ອຍຈະໄປພຸ້ນ ໄປໄທ ໄປອາເມລິກາ ໄປພະມ້າ ໄປອິນເດຍກໍໄດ້ບັດນີ້ ບໍ່ຈຳເປັນຕ້ອງເອົາໄປ. ອານິສົງຂອງກະຖິນຮອງຮັບເອົາໄວ້ເນາະ. ອາດຕະມາຈະບໍ່ອະທິບາຍຂໍ້ອື່ນ ຈະອະທິບາຍຂໍ້ນີ້ ເພື່ອຈະສື່ໃຫ້ຮູ້ວ່າບາງບ່ອນທີ່ເພິ່ນເຂົ້າໃຈວ່າ ຫຼັງຈາກການກະຖິນແລ້ວ ຮັບກະຖິນແລ້ວນີ້ນະ ຈະຕ້ອງແບກຈີວອນຢູ່ຫັ້ນຕະຫຼອດ 3-4 ເດືອນ 5 ເດືອນນັ້ນ ຄວາມຈິງແລ້ວບໍ່ຖືກຕ້ອງເນາະ ບໍ່ສອດຄ່ອງກັບທີ່ພະພຸດທະເຈົ້າຕັດເອົາໄວ້ນະ. ອັນນີ້ຕອບໃຫ້ເພິ່ນແບບນີ້ເດີ ບໍ່ຮູ້ວ່າເຂົ້າໃຈບໍ່ ໜ້າຈະພໍເຂົ້າໃຈເນາະ. ເປມຈິດ ບຸນຈັນ ນ້ອມກາບສາທຸ ສາທຸເຈົ້າຂ້າ ຈະເລີນພອນ. ຮ້ານອາຫານໂຊກທະວີ ຮັບຈັດງານລ້ຽງທຸກປະເພດ ສາທຸ. ປ້າຕຸ້ມ ວົງສະຫວັນ ຈະເລີນພອນເດີ. ນາງໂມະ ນຸ່ນນິ້ມ ນ້ອມກາບພະອາຈານ ຟັງຈາກເມືອງສອງຄອນຂ້ານ້ອຍ. ໂອ້ ຍາດຕິທຳທາງສະຫວັນນະເຂດແມ່ນບໍ່? ໂຕໂນ່ ພະອາຈານຢູ່ບ້ານໃດຂ້ານ້ອຍ? ໂອ້ ອາຈານຢູ່ວັດປ່ານາຂາມ ບ້ານນາແຖ ເມືອງໄຊທານີ ນະຄອນຫຼວງວຽງຈັນເນາະ. ພົມມະຈັນ ພົມມະຈັນ ພໍ່ອອກ ພົມມະຈັນ ໂມທະນາບຸນນຳເດີພະອາຈານ ຈະເລີນພອນ ສາທຸ ອະນຸໂມທະນາບຸນນຳ. ກາລະເກດ ອິນດາວົງ ສາທຸຂ້ານ້ອຍ ສາທຸ. ສຸລິມາລາ ສະບາຍດີອາຈານ ຟັງຢູ່ອາເມລິກາ ເພິ່ນວ່າ ຂ້ານ້ອຍຟັງຢູ່ອາເມລິກາ ຍາດຕິທຳທາງອາເມລິກາເນາະ ສາທຸເດີ ອະນຸໂມທະນາບຸນນຳເດີ ທາງອາເມລິກາ ຂໍໃຫ້ມີຄວາມສຸກກັນທຸກຄົນ. ສຸພາວະດີ ແສງຄົງດາລາ ນະມັດສະການພະອາຈານ ຈະເລີນພອນ. ໂຍມແມ່ແຈນ ລາຊະສົມບັດ ກາບນະມັດສະການຂ້ານ້ອຍ ຈະເລີນພອນເດີ ຍາດຕິທຳທາງອາເມລິກາພຸ້ນລະນີ້ກໍໄດ້. ສຸຈີຄົນໄທ ນ້ອມກາບນະມັດສະການເຈົ້າຂ້າ ຈະເລີນພອນ ອະນຸໂມທະນາບຸນນຳ. ຜູ້ໃດມີຄຳຖາມອັນໃດກໍຍັງສາມາດທີ່ຈະຄອມເມັນເຂົ້າມາສົນທະນາໄດ້ເດີ ຍັງພໍມີເວລາຢູ່. ຄຳຖາມນີ້ມີຫຼາຍຄົນທີ່ຝາກຖາມເອົາໄວ້ເນາະ ມີຫຼາຍໆເລື່ອງຫຼາຍໆລາວທີ່ເຂົາເຈົ້າຝາກຖາມ ບາງທີກໍຕອບໃຫ້ ບາງທີກໍບໍ່ໄດ້ຕອບ ມື້ໃດທັນກໍຕອບ ມື້ໃດບໍ່ທັນກໍຍັງບໍ່ໄດ້ຕອບຊີ້ນະ. ມີຄຳຖາມຄຳຖາມໜຶ່ງ ເພິ່ນບອກວ່າ ຢາກໄດ້ບຸນກັບຢາກລະບາບ ມັນມີຜົນແຕກຕ່າງກັນແນວໃດ? ຢາກໄດ້ບຸນກັບຢາກລະບາບ ໄອ້ຄວາມຢາກນີ້ມັນຕ້ອງເປັນຫຍັງ? ຄວາມຢາກນີ້ ຄວາມຢາກມັນເປັນຕັນຫາກໍໄດ້ແມ່ນບໍ່? ແຕ່ວ່າຄວາມພໍໃຈໃນການກະທຳນີ້ເປັນກຸສົນກໍໄດ້. ບາງຄົນນີ້ຢາກໄດ້ບຸນເອົາແທ້ເອົາວ່າ, ບາງຄົນນີ້ຢາກໄດ້ບຸນ ກໍເລີຍພະຍາຍາມເຮັດບຸນ. ແຕ່ການເຮັດບຸນຂອງບຸກຄົນນັ້ນນະ ບາງເທື່ອຂ້າສັດອື່ນມາເຮັດບຸນກໍມີ, ບາງເທື່ອບຽດບຽນສັດອື່ນມາເຮັດບຸນກໍມີ, ບາງເທື່ອຕົວະຕົ້ມມາເຮັດບຸນກໍມີ, ບາງເທື່ອປະພຶດຜິດໃນກາມເຮັດບຸນກໍມີ. ບາງເທື່ອຫຼອກລວງເອົາມາເຮັດບຸນກໍມີ. ຕອນເຮັດບຸນເປັນບຸນບໍ່? ເປັນ. ແຕ່ລະຫວ່າງທີ່ສະແຫວງຫາສິ່ງທີ່ຈະມາເຮັດບຸນນັ້ນ ມັນເປັນບາບ, ມັນເປັນບາບເນາະ. ທີນີ້ຜູ້ຢາກລະບາບເດລະບາດນີ້ ຜູ້ຢາກລະບາບ ກໍຄືພະຍາຍາມບໍ່ເຮັດບາບ. ທຸກໆຄັ້ງທີ່ເຈົ້າເວັ້ນຈາກບາບ ມັນເປັນຊື່ຂອງບຸນເນາະ ເພາະບຸນເປັນໂຕລະບາບ. ທຸກຄັ້ງທີ່ເຈົ້າເວັ້ນຂາດຈາກການຂ້າ, ຈາກການລັກຂະໂມຍ, ຈາກການປະພຶດຜິດໃນກາມ, ຈາກການສໍ້ໂກງ, ຈາກການຕົວະການຕົ້ມ, ມັນເປັນບຸນບາດນີ້. ສະແດງວ່າຢາກລະບາບນີ້ນະ ມັນບໍ່ມີອະກຸສົນ, ເວລາເຮົາເຮັດນະ ມັນບໍ່ມີອະກຸສົນມາແຊກໃນລະຫວ່າງ, ແຕ່ເຈົ້າຢາກໄດ້ບຸນ ອັນນີ້ມັນມີອະກຸສົນມາແຊກໄດ້. ແຕ່ບາງຄົນຢາກໄດ້ບຸນກໍສະແຫວງຫາອຸບາຍໃນການເຮັດບຸນທີ່ຊອບທຳ, ອັນນັ້ນກໍດີໄປເນາະ, ອັນນັ້ນກໍດີໄປ. ເປັນຫຍັງພະພຸດທະເຈົ້າສະແດງໂອວາທະປາຕິໂມກນີ້ ຈຶ່ງຂຶ້ນຕົ້ນດ້ວຍຄຳວ່າ ສັບພະປາປັດສະອະກາລະນັງ ການບໍ່ເຮັດບາບທັງປວງ, ກຸສະລະສູປະສຳປະທາ ການເຮັດກຸສົນໃຫ້ເຖິງພ້ອມ, ສະຈິດຕະປະລິໂຍທະປະນັງ ການຊຳລະຈິດໃຈໃຫ້ຂາວສະອາດ, ເອຕັງພຸດທານະສາສະນັງ ເຫຼົ່ານີ້ເປັນຄຳສັ່ງສອນຂອງພະພຸດທະເຈົ້າທັງຫຼາຍ. ເປັນຫຍັງເພິ່ນຈຶ່ງເອົາຄຳວ່າ ສັບພະປາປັດສະອະກາລະນັງ ຂຶ້ນກ່ອນ? ປັດຈຸບັນນີ້ພວກເຮົານີ້ ເຂົ້າວັດຢາກໄດ້ແຕ່ບຸນ, ແຕ່ວ່າໄປແລ້ວໄປຄຽດຜູ້ນີ້ ໄປຂົ່ມຜູ້ນັ້ນ, ໄປແຂ່ງກັນເຮັດບຸນກຸສົນ, ຜູ້ໃດຊິດີກວ່າ, ຜູ້ໃດຊິເຮັດປະເສີດກວ່າ, ຜູ້ໃດຊິເຮັດຫຼາຍກວ່າ, ມັນກໍເລີຍເປັນວ່າອະກຸສົນມັນຄອບງຳຫັ້ນນະເນາະ, ອະກຸສົນກໍເລີຍຄອບງຳ. ແທນທີ່ຈະໄດ້ບຸນເຕັມເມັດເຕັມໜ່ວຍ, ອະກຸສົນມັນມາຈັດການຊ້ຳຊາ. ເວລາອະກຸສົນຈັດການ, ບຸນກະນ້ອຍໆເນາະ, ບຸນກະນ້ອຍລົງ. ໄດ້ບາບຊ້ຳໄປວັດ, ບາງຄົນໄປຈົ່ມຄວນກັນ, ຈົ່ມຜູ້ນີ້, ນິນທາຜູ້ນັ້ນ, ບໍ່ຢາກລະບາບ, ຢາກໄດ້ແຕ່ບຸນ. ແຕ່ພະພຸດທະເຈົ້າສອນໃຫ້ລະບາບກ່ອນ, ໃຫ້ເຈົ້າຢ່າໄປໂລບ, ຢ່າໄປໂກດ, ຢ່າໄປຫຼົງ, ຢ່າໄປແຂ່ງໄດ້ແຂ່ງດີກັບໃຜ, ຢ່າໄປອິດສາລິດສະຍາບັງບຽດໃຜ, ໃຫ້ແບບນີ້ເນາະ. ອະນຸໂມທະນາບຸນນຳເດີ ຜູ້ຖາມຄຳຖາມມາ. ນ້ອງແຕງໂມ ນ້ອມກາບນະມັດສະການພະອາຈານ, ຟັງຢູ່ວັດບ້ານປຸງເດີ ເພາະວ່າມີງານກະຖິນ. ອະນຸໂມທະນາບຸນນຳເດີ. ແກ້ວ ເສົາແກ້ວ ກາບນະມັດສະການພະອາຈານ, ໂຍມຖາມວ່າບົດສວດສາມບົດນີ້ ສວດບົດໄຫນກ່ອນ? ຄື ທຳມະຈັກກັບປະວັດຕະນະສູດ, ອິຕິປິໂສ, ໄຊຍະມົງຄົນຄາຖາ, ພາຫົງ, ກາບສາທຸເຈົ້າຄ່ະ. ໂຍມສວດບົດໄຫນໄດ້ເລີຍໂຍມ, ໄມ່ມີຈຳກັດວ່າຕ້ອງສວດບົດໄຫນກ່ອນ, ເຮົາສະດວກສວດບົດໄຫນກໍສາມາດສວດໄດ້ເລີຍ. ແຕ່ຫຼາຍໆຄັ້ງນະ ກໍມັກຈະສວດລະລຶກເຖິງຄຸນພະພຸດທະເຈົ້າກ່ອນ ໂດຍການສາທະຍາຍ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ເປັນຕົ້ນກ່ອນ, ຕາມລະລຶກເຖິງຄຸນຂອງພະພຸດ ພະທຳ ພະສົງກ່ອນ, ຫຼັງຈາກນັ້ນຄ່ອຍສວດບົດອື່ນນະ. ອັນນີ້ກໍແລ້ວແຕ່ປະເພນີນິຍົມຂອງສະຖານທີ່ນັ້ນໆນະ. ຢ່າງການຈະສວດພາຫົງເນີ້ຍ ເຂົາກໍຈະສວດອິຕິປິໂສໄປກ່ອນ ເພື່ອຕາມລະລຶກເຖິງຄຸນຂອງພະພຸດ ພະທຳ ພະສົງ ແລ້ວຄ່ອຍສວດພາຫົງເນາະ. ອັນນີ້ແລ້ວແຕ່ນະ, ໃຄຢາກສວດອະໄລກ່ອນກໍໄດ້ທັງນັ້ນ, ໄມ່ມີຂໍ້ຈຳກັດອະໄລກ່ຽວກັບການສວດເນາະ. ອັນນີ້ຕອບໃຫ້ແບບນີ້ເດີ. ແຕງໂມ ມຸນທອງຫຼາງ ສາທຸ ສາທຸຄ່າ ຈະເລີນພອນ. ແພງ ໄຊພາສີ ນ້ອມກາບອະນຸໂມທະນາບຸນນຳເດີຂ້ານ້ອຍ ຈະເລີນພອນ ສາທຸ. ຕາດຳ ພູວົງສີ ຍາດຕິທຳ ທາງເມືອງປາກລາຍ ນ້ອມກາບນະມັດສະການພະອາຈານ ອະນຸໂມທະນາບຸນເດີ. ມັນຢູ່ທີ່ໃຈ ນະມັດສະການພະອາຈານ ຂ້ານ້ອຍຂໍໂອກາດຖາມ ຄູບາອາຈານເພິ່ນສຶກສາຫາຢາພື້ນເມືອງເອງແລ້ວມາປະສົມຢາ ຈັດສົ່ງຕາມຜູ້ທີ່ເຂົາບູຊາ ຖືກຕ້ອງຢູ່ບໍ່ຂ້ານ້ອຍ? ອັນຄຳວ່າຖືກຕ້ອງນີ້ເຮົາເອົາສ່ຳໃດ? ຄັນວ່າຖືກຕ້ອງຕາມວິໄນບໍ່? ມັນກໍບໍ່ຖືກແຫຼະເນາະ ຄັນວ່າຢາກໃຫ້ເຂົາເອົາເງິນເອົາທອງເອົາຫຍັງມາບູຊາ, ແຕ່ວ່າມີຄວາມກະລຸນາ ຢາກຊ່ວຍເຫຼືອເກື້ອກູນເຂົາ, ຢາກໃຫ້ເຂົາພົ້ນຈາກທຸກ ເປັນບຸນບໍ່? ມັນກໍເປັນບຸນຫັ້ນແຫຼະ ໂຕກະລຸນາຫັ້ນເນາະ, ຕອນກະລຸນາມັນເປັນບຸນ. ສະແຫວງເຮັດຢູກເຮັດຢາທ່ານັ່ງ, ພະພຸດທະເຈົ້າຫ້າມພະເປັນໝໍຢາ ຕາມຄວາມເປັນຈິງຫັ້ນນະ, ແຕ່ຖ້າຫາກວ່າພະນີ້ນະ ເອົາຢາມາປະສົມເອງ, ເອົາໄວ້ບໍລິໂພກດ້ວຍຕົນເອງແດ່, ເອົາໄວ້ອະນຸເຄາະເພື່ອນສະຫະທຳມິກແດ່, ອັນນີ້ກໍບໍ່ຜິດຫຍັງ. ແຕ່ຫຼັງຈາກເຮັດອອກມາແລ້ວ ເພື່ອອະນຸເຄາະສະຫະທຳມິກຫ້ານັ້ນແຫຼະ, ພາຍຫຼັງມາຍາດໂຍມເຈັບເປັນເອັນອຸ່ນ ມາສູ່ວັດລະປ່ວຍລະໄຂ້, ກໍສາມາດເອົາຢາຊະນິດນັ້ນໃຫ້ກັບເພິ່ນໄດ້ເລີຍ, ໃຫ້ກັບເຂົາເຈົ້າໄດ້ເລີຍ. ແຕ່ຖ້າຫາກເຮັດຢາໄວ້ໃຫ້ເຂົາມາບູຊາ, ອັນນີ້ບໍ່ຄວນ. ເອີ້ນວ່າມິດສາອາຊີວະ, ເປັນການລ້ຽງຊີບທີ່ບໍ່ຊອບທຳເນາະ. ຄັນວິໄນກໍຄືຜິດ. ອັນນີ້ຕອບໃຫ້ໄວ້ນີ້ເດີ. ເຈາະຕິ່ງໜອງ. ພະອາຈານອະທິບາຍເລື່ອງຕາຍໂຫງກັບຕາຍເຈັບໄຂ້ ມັນແຕກຕ່າງກັນແບບໃດນໍ? ບໍ່ຕ່າງກັນດອກ. ຕາຍແບບໃດກໍຄືໃຈຂາດ ບໍ່ຫາຍໃຈ. ອັນນີ້ບໍ່ໄດ້ເວົ້າອັນຕະຫຼົກເດີ, ບໍ່ໄດ້ເວົ້າໃຫ້ແບບຕັດບົດອີ່ຫຍັງ. ຈະຕາຍແບບໃດໆກໍຕາມ ກໍຄືຕາຍນະ. ຈະຕາຍເຈັບໄຂ້ກໍຕາມ, ຈະຕາຍໂຫງກໍຕາມ. ແຕ່ໂດຍສ່ວນຫຼາຍແລ້ວ ພວກເຮົານີ້ມັກຄິດແບບນີ້ວ່າ ຄັນຕາຍໂຫງແລ້ວ ວິນຍານຈະລ່ອງຈະລອຍຢູ່ຫັ້ນ, ບໍ່ໄປຜຸດບໍ່ໄປເກີດ, ຫ້າມເອົາເຂົ້າບ້ານຄົນໃດ, ຫ້າມເອົາຜ່ານບ້ານຄົນໃດ, ຕາຍແລ້ວຕ້ອງເຜົາເລີຍ, ເຮົາກໍວ່າໄປ. ບາງເທື່ອກໍ ໂອ້ ຄົນຕາຍໂຫງຕ້ອງຝັງເດ້ ກໍວ່າໄປ. ອັນນີ້ຄວາມເຂົ້າໃຈຂອງພວກເຮົາ. ແຕ່ວ່າຕາມທຳມະແລ້ວນີ້ນະ ຈະຕາຍຕອນໃດ ຕາຍແບບໃດກໍຕາມ, ຄັນໃຈດີຕອນໃກ້ຕາຍ ໄປສູ່ສຸຄະຕິໂລກສະຫວັນໄດ້ ແລະກໍໄປແລ້ວ ບໍ່ມາວຽນວົນຢູ່ຫັ້ນ. ຄັນໃຈບໍ່ດີ ຕົກນະລົກກໍໄປນະລົກແລ້ວ ບໍ່ວຽນວົນຢູ່ຫັ້ນ. ໄປເກີດເປັນສັດເດຍລະສານກໍໄປແລ້ວ. ຖ້າຫາກວ່າໄປເປັນເຜດ ເປັນອະສຸລະກາຍ ຍ້ອນໃຈບໍ່ດີ, ເຈົ້າຈະຕາຍເຈັບປ່ວຍໄຂ້ກໍຕາມ, ເຈົ້າຈະຕາຍໂຫງກໍຕາມ, ຫາກວ່າໃຈບໍ່ດີ ຕາຍແລ້ວໄປເກີດເປັນເຜດ, ຕາຍແລ້ວໄປເກີດເປັນອະສຸລະກາຍ ເປັນຍັກ, ໃຈມັນຜູກພັນກັບສະລີລະຮ່າງກາຍ ກັບເຮືອນກັບຊານ, ມັນກໍອາດຈະໄປເປັນພວກອະມະນຸດຢູ່ແຖວນັ້ນກໍໄດ້ ແບບນີ້ຊື່ໆເນາະ. ຖາມວ່າຄວາມແຕກຕ່າງມັນມີບໍ່? ບໍ່ແຕກຕ່າງຫຍັງເລີຍເດີ. ຄິງຄຳ ເພັງສຸວັນ ກາບນະມັດສະການຂ້ານ້ອຍ, ຟັງຢູ່ທ່າສົມມໍເດີຂ້ານ້ອຍ. ຈະເລີນພອນ ຍາດຕິທຳ ທ່າສົມມໍ ເມືອງໄຊທານີເນາະ. ບົວທອງ ສຸວັນນະກຸມມານ ຂ້ານ້ອຍໂມທະນາບຸນນຳເດີຂ້ານ້ອຍ, ຈະເລີນພອນເດີ. ປານີ ສົມສະໜິດ ສາທຸ ສາທຸ ຈະເລີນພອນ ອະນຸໂມທະນາບຸນນຳ. ມີຍາດໂຍມຖາມມາແບບນີ້ວ່າ ອາຈານ ບຸນກັບກຸສົນຕ່າງກັນແບບໃດ? ເໝືອນກັນ ຫຼື ຕ່າງກັນແບບໃດ? ຄຳວ່າບຸນກັບກຸສົນ ເພິ່ນວ່າ. ເພາະວ່າຄູບາອາຈານບາງອົງນີ້ນະ ບອກວ່າບຸນກະແນວໜຶ່ງ, ກຸສົນກະແນວໜຶ່ງ. ບຸນນີ້ບໍ່ມີປັນຍາ, ກຸສົນຈຶ່ງມີປັນຍາ ເພິ່ນວ່າ. ອາຈານຕອບໃຫ້ແດ່. ໂອ້ ເລື່ອງບຸນເລື່ອງກຸສົນເນາະ. ບຸນກັບກຸສົນນີ້ນະ ຕ່າງກັນແຕ່ຊື່. ບຸນແປວ່າທຳມະຊາດທີ່ຊຳລະ, ຊຳລະຫຍັງລະ? ຊຳລະໃຈໃຫ້ສະອາດບໍລິສຸດ ເອີ້ນວ່າບຸນນະ. ຫຼືອີກໂວຫານໜຶ່ງກໍຄື ບຸນຄືທຳມະຊາດທີ່ຄວນເຮັດໃຫ້ເຕັມ ເອີ້ນວ່າບຸນເນາະ. ກຸສົນນີ້ລະ ຄຳແປຂອງຄຳວ່າກຸສົນ ແປໄດ້ຫຼາຍແນວ. ແປວ່າສະຫຼາດກໍໄດ້, ແປວ່າກຳຈັດກໍໄດ້, ແປວ່າຕັດຮອນກໍໄດ້, ແປວ່າເຮັດໃຫ້ຫວັ່ນໄຫວກໍໄດ້, ແລ້ວແຕ່ຊິແປເນາະ. ບາງຄົນລະໄປເອົາຄຳແປວ່າສະຫຼາດ, ກຸສະລະແປວ່າສະຫຼາດ. ຄຳວ່າສະຫຼາດມັນຕ້ອງມີປັນຍາ, ບຸນຕ້ອງເປັນສິ່ງທີ່ບໍ່ມີປັນຍາ, ກຸສົນແປວ່າສະຫຼາດຈຶ່ງມີປັນຍາ. ຫຼາຍໆຄົນກໍເລີຍມັກຄິດແບບນີ້. ອັນນີ້ແປຕາມສັບເດີ. ແຕ່ສະພາບຄວາມເປັນຈິງນະ, ບຸນກໍຄືກຸສົນ, ກຸສົນກໍຄືບຸນ. ບຸນທີ່ມີປັນຍາປະກອບກໍມີ, ບຸນທີ່ບໍ່ມີປັນຍາປະກອບກໍມີ. ຄັນເຮົາລົມກັນເອົາ, ຟັງທຳໄດ້ບຸນບໍ່? ໃຈເປັນບຸນບໍ່? ເຮົາຈະຕອບວ່າຈັ່ງໃດ? ເຮົາກໍຕອບວ່າ ຟັງທຳໄດ້ບຸນ, ຟັງທຳເປັນບຸນ. ແມ່ນບໍ່? ຖາມວ່າຟັງທຳແລ້ວປັນຍາມັນເກີດຂຶ້ນຫຼືບໍ່? ກໍຕ້ອງຕອບວ່າມັນກໍເກີດຂຶ້ນນັ້ນແຫຼະ. ເຫັນບໍ່? ບາງພະສູດພະພຸດທະເຈົ້າບອກຈັ່ງຊີ້ເດ້, ປຸນຍັນເຈ ປຸລິໂສ ກະຍິລາ, ກະຍິລາເທນັງ ປຸນັບປຸນັງ, ຕຳຫິ ສັນທັງ ກະຍິລາທະ ສຸໂຂ ປຸນຍັດສະ ອຸດຈະໂຍ. ຫາກບຸກຄົນຈະເຮັດບຸນ ກໍຄວນເຮັດບຸນດຸໆເດີ ຄວນພໍໃຈໃນບຸນນັ້ນນຳ ເພາະວ່າການສັ່ງສົມບຸນເປັນເຫດນຳຄວາມສຸກມາໃຫ້. ບໍ່ເວົ້າເຖິງກຸສົນເລີຍເນາະ ບໍ່ໄດ້ເວົ້າເຖິງກຸສົນເລີຍ. ຫຼາຍໆບ່ອນກໍບອກວ່າ ປຸນຍານິ ປະລະໂລກັດສະມິງ ປະຕິດຖາ ໂຫນຕິ ປານິນັງ. ບຸນທັງຫຼາຍເດີ ເປັນທີ່ເພິ່ງຂອງໝູ່ສັດໃນໂລກໜ້າ. ກໍບໍ່ໄດ້ເວົ້າເລື່ອງກຸສົນເລີຍເນາະ. ແຕ່ບາງບ່ອນກໍເວົ້າແຕ່ກຸສົນ ບໍ່ເວົ້າບຸນ. ຍັງກິນຈິ ກຸສະລັງ ກຳມັງ ເປັນຕົ້ນແມ່ນບໍ່? ກຸສົນລະທຳຢ່າງໃດຢ່າງໜຶ່ງບຸກຄົນເຮັດແລ້ວ ກໍຈະເປັນປັດໄຈໃຫ້ຕົວເອງນີ້ບໍ່ເດືອດເນື້ອຮ້ອນໃຈໃນພາຍຫຼັງ, ມັນສົ່ງຜົນເປັນສຸກ. ບຸນກັບກຸສົນກໍເລີຍອັນດຽວກັນ. ບຸນທີ່ມີປັນຍາກໍມີ, ບໍ່ມີປັນຍາກໍມີ, ກຸສົນທີ່ມີປັນຍາກໍມີ, ກຸສົນທີ່ບໍ່ມີປັນຍາກໍມີ. ບາງຄັ້ງບາງຄາວ ພະພຸດທະເຈົ້າບໍ່ໃຊ້ຄຳວ່າບຸນ, ບໍ່ໃຊ້ຄຳວ່າກຸສົນເລີຍ, ເວົ້າແຕ່ວ່າກັນລະຍານະທຳ. ຕັດສະມາ ກະລິຍະ ກັນລະຍານັງ ເພິ່ນວ່າ. ເພາະສະນັ້ນເດີ ບຸກຄົນຄວນສັ່ງສົມແຕ່ກຳທີ່ດີງາມ. ແມ່ນຫຍັງກຳທີ່ດີງາມ? ກະກາຍະກຳ ວະຈີກຳ ມະໂນກຳທີ່ດີງາມ ກໍຄືບຸນນັ້ນເອງ. ບຸນທາງກາຍ, ບຸນທາງວາຈາ, ບຸນທາງໃຈນັ້ນເອງ, ບໍ່ແມ່ນຢ່າງອື່ນ. ເຫັນບໍ່? ແບບນີ້ເນາະ. ໜ້າຈະພໍເຂົ້າໃຈເນາະ. ອັນນີ້ເວົ້າເລື່ອງບຸນໃຫ້ຟັງ. ຫອມຈັນວິໄລ ສາທຸ ສາທຸ ນ້ອມກາບພະອາຈານ ຈະເລີນພອນເດີ. ນິດ ວຽນ ມີຫຍັງນີ້ ວຽນຈັນຫວາ? ສາທຸ ຂໍນ້ອມນະມັດສະການພະອາຈານ ຈະເລີນພອນ ອະນຸໂມທະນາ ແລະ ສິລິລັກ ອະນຸໂມທະນາ ສາທຸ ຈະເລີນພອນ. ວຽງພອນ ລວງລຳພັນ ສາທຸ ສາທຸ. ລູລີ ໄຊປະສິດ ຈະເລີນພອນ ອະນຸໂມທະນາບຸນນຳເໝິດສູ່ຜູ້ສູ່ຄົນເລີຍ. ມື້ນີ້ຊິບໍ່ໃຊ້ເວລາຫຼາຍປານໃດນະ. ອໍ ມີຄຳຖາມໜຶ່ງເນາະ ນີ້ແມ່ແຈນເພິ່ນຖາມມາ. ເຄີຍໄດ້ຍິນພະອົງໜຶ່ງໃນຢູທູບ ເພິ່ນກ່າວວ່າ ທຳມະຄືການຢຸດຮູ້ຫຼາຍ ໃນພະສູດ ແມ່ນຫຍັງເກາະ? ທຳມະຄືການຢຸດຮູ້ຫຼາຍໃນພະສູດ ທັງຈຳຫຼາຍ ຮູ້ຫຼາຍ ກໍມີແຕ່ການເອົາເວົ້າໂອ້ອວດກັນ. ເຈົ້າຮູ້ຫຼາຍ ຂ້ອຍບໍ່ຮູ້ເທົ່າ. ມັນເຮັດໃຫ້ເຮົາຍຶດໝັ້ນຖືໝັ້ນ ສ້າງພົບສ້າງຊາດບໍ່ຈົບ. ເພາະນິບພານຄວາມໝາຍຄືຄວາມບໍ່ມີ ບໍ່ເປັນ. ພຽງໃຫ້ເຫັນການເກີດຂອງຄວາມຄິດຂອງເຮົາ ແລ້ວກໍພໍ. ຂໍໂອກາດພະອາຈານຊ່ອຍອະທິບາຍຂໍ້ຄວາມນີ້ໃຫ້ຟັງແດ່ຂ້ານ້ອຍ. ເພິ່ນກ່າວວ່າ ທຳມະຄືການຢຸດຮູ້ ຢຸດຮູ້ຫຼາຍ. ອາຈານບໍ່ເຂົ້າໃຈຄວາມໝາຍຂອງຄຳເວົ້າທີ່ແມ່ແຈນເພິ່ນຖາມມາ. ແມ່ນຫຍັງອັນນີ້ນະ? ເພິ່ນເລີຍເພິ່ນຂຽນຕໍ່ກັນຫຼືບໍ່ຕໍ່ກັນຊື່ໆ ວະ? ທຳມະຄືການຢຸດຮູ້ຫຼາຍໃນພະສູດ ທັງຈຳຫຼາຍ ຮູ້ຫຼາຍ ກໍມີແຕ່ໂອ້ອວດ. ຫຼືວ່າຂຽນແບບນີ້ບໍ? ອາດຈະຂຽນວ່າ ເພິ່ນກ່າວວ່າທຳມະຄືການຢຸດຮູ້ ສ່ຳນີ້ບໍ? ຫຼືວ່າທຳມະຄືການຢຸດ ສ່ຳນີ້ບໍ? ຫຼືຈັ່ງໃດ? ເພາະວ່າຂຽນບໍ່ໄດ້ຍະວ່າງ ລະອ່ານບໍ່ເຂົ້າໃຈ. ທຳມະຄືການຢຸດຮູ້ຫຼາຍໃນພະສູດ, ຈຳຫຼາຍ ຮູ້ຫຼາຍ ມີແຕ່ເອົາເວົ້າໂອ້ອວດກັນ. ບາງຄົນກໍອາດຈະຄິດ, ບາງຄົນກໍເປັນແບບເພິ່ນເວົ້າແທ້ໆເດ້ເນາະ, ຮູ້ແລ້ວກໍເອົາມາໂອ້ອວດກັນ. ເພາະສະນັ້ນ ເພິ່ນຈຶ່ງເວົ້າຫຼັກຂອງການສຶກສາເອົາໄວ້, ພະພຸດທະເຈົ້າຕັດໄວ້ນີ້ນະ. ການຮຽນການສຶກສາມີຢູ່ສາມຢ່າງ. ໜຶ່ງ ອະລັກຂະທູປະມາປະລິຍັດ, ການຮຽນເໝືອນກັບຈັບງູ. ສອງ ນິດສະລະນະປະລິຍັດ, ການຮຽນເພື່ອສະຫຼັດອອກ. ສາມ ພັນດາຄາລິກະປະລິຍັດ, ການຮຽນເພື່ອເປັນຂຸນຄັງ, ເພື່ອເປັນຄັງຄຳສອນຂອງພະພຸດທະເຈົ້າ. ການສຶກສາທຳມະຄຳສອນນີ້ນະເນາະ, ຄັນຫາກເຮົາສຶກສາແລ້ວນີ້ນະ ເອົາມາໂຕ້ວາທະກັນ, ສຶກສາແລ້ວເອົາມາໂຕ້ຖຽງກັນ, ເພິ່ນບອກວ່າ ນອນຫຼັບຢູ່ຊື່ໆຍັງດີກວ່າ. ເພາະເຫດໃດ? ມັນບໍ່ເກີດອະກຸສົນ. ບໍ່ຕ້ອງຮຽນດອກ, ຄັນຮຽນແລ້ວເອົາມານີ້ນະ, ອັນນີ້ຄວາມໝາຍຂອງເພິ່ນນັ້ນເນາະ. ຄັນຮຽນແບບນີ້ກໍເໝືອນກັບໄປຈັບງູ, ຈັບງູໄວ້ລະ ຈັບງູທາງຫາງ, ມັນກະແວ້ງກັດໂຕເອງ ໃຫ້ໂຕເອງເຈັບປວດທໍລະມານ ຫຼື ເສຍຊີວິດໄດ້. ການສຶກສາຮຽນຮູ້ທຳມະຄຳສອນ ເພື່ອເອົາໄປໂຕ້ວາທະ ເພື່ອເອົາໄປຫາລາບສັກກາລະຄຳສັນລະເສີນ, ເພິ່ນເອີ້ນວ່າ ອະລັກຂັດຖູປະມາປະລິຍັດ. ການຮຽນເໝືອນກັບຈັບງູ. ແຕ່ບາງຄົນບໍ່ແມ່ນຈັ່ງຊັ້ນ, ສຶກສາທຳມະຄຳສອນແລ້ວເພື່ອຈະເອົາມາປະພຶດປະຕິບັດຕາມ, ປະຕິບັດຕາມທຳມະຄຳສອນແລ້ວກະເພື່ອພົ້ນຈາກທຸກ, ນີ້ເອີ້ນວ່ານິດສະລະນະປະລິຍັດ. ອັນນີ້ເປັນການຮຽນຂອງປຸຖຸຊົນ ຜູ້ເປັນກັນລະຍານະປຸຖຸຊົນ ແລະກະການຮຽນຂອງພະເສຂະ ຄືໂສດາບັນ ສະກະທາຄາມີ ແລະ ອະນາຄາມີນະ. ສ່ວນພະອະລະຫັນບາດນີ້ ຄວາມຈິງແລ້ວພະອະລະຫັນຈົບກິດແລ້ວ ບໍ່ຕ້ອງຮຽນຫຍັງແລ້ວພະອະລະຫັນ, ແຕ່ບໍ່ໄດ້ ຕ້ອງຮຽນ. ພະອະລະຫັນກໍຍັງຕ້ອງຮຽນ. ຮຽນເພື່ອຫຍັງລະ? ເພື່ອຊົງຈຳທຳມະຄຳສອນເອົາໄວ້ຫຼາຍທີ່ສຸດ ໃຫ້ອະນຸຊົນລຸ້ນຫຼັງໄດ້ຮັບຮູ້ ໄດ້ສຶກສາຕໍ່ ຈັ່ງຊິພົ້ນໄປຈາກທຸກໄດ້. ສະນັ້ນນະເນາະ ການສຶກສານີ້ນະ ບໍ່ແມ່ນວ່າສິ່ງທີ່ບໍ່ດີ. ຄືເພິ່ນເວົ້ານັ້ນແຫຼະ ຄັນຫາກວ່າສຶກສາແລ້ວເພື່ອມາໂຕ້ວາທະກັນ ກໍບໍ່ດີນັ້ນແຫຼະ. ແຕ່ວ່າຄັນເຈົ້າບໍ່ສຶກສາເລີຍ ອັນນີ້ບໍ່ດີເລີຍ ເພາະມີການປັບອາບັດໄວ້ພ້ອມ. ເຈົ້າຕ້ອງສຶກສາ ຕ້ອງທ່ອງປາຕິໂມກ ພິກຂຸປາຕິໂມກ ພິກຂຸນີປາຕິໂມກໃຫ້ໄດ້ ເຂົ້າໃຈແຈ່ມແຈ້ງພ້ອມ. ຕ້ອງທ່ອງພະສູດສີ່ພັນທະວານໃຫ້ໄດ້ ຊົງຈຳພະສູດພ້ອມ. ຕ້ອງສຶກສາຮຽນຮູ້ກຳນ້ອຍກຳໃຫຍ່ ສັງຄະກຳ ປະລິວາດ ມານັດ ອັບພານ ການບວດ ການປະວາລະນາ ການລົງອຸໂບສົດເຮັດແນວໃດນະ ຕ້ອງຮູ້ໝົດ. ແລະກະກຳມະຖານ ເຈົ້າຕ້ອງສຶກສາກຳມະຖານວ່າ ອັນນີ້ເປັນສະມາທິ ອັນນີ້ເອີ້ນວ່າວິປັດສະນາ ການບັນລຸແຕ່ລະຂັ້ນ ແຕ່ລະຂັ້ນເປັນຈັ່ງໃດ ເຈົ້າສຶກສາພ້ອມເນາະ. ຫາກເຈົ້າບໍ່ສຶກສາແບບນີ້ ເຈົ້າໄປຢູ່ຜູ້ດຽວບໍ່ໄດ້ ໄປຢູ່ບ່ອນທີ່ເຂົາບໍ່ມີຜູ້ທ່ອງປາຕິໂມກກໍບໍ່ໄດ້ອີກ ໄປຈຳພັນສາບ່ອນບໍ່ມີຜູ້ທ່ອງປາຕິໂມກກໍບໍ່ໄດ້. ຄັນເຈົ້າໄປຈຳກໍເປັນອາບັດ ຄັນເປັນອາບັດກໍຂວາງຂັ້ນສະຫວັນນິບພານເນາະ. ທີ່ເພິ່ນເວົ້າຫັ້ນນະ ເໝືອນກັບເພິ່ນຢາກຈະດູຖູກປະລິຍັດໜ້ອຍໜຶ່ງ ເໝືອນກັບດູຖູກປະລິຍັດ. ຮູ້ໄວ້ຖືວ່າດີ ຮູ້ໄວ້ບໍ່ເສຍຫາຍ. ຄັນຮູ້ໄວ້ແລ້ວເອົາໄປໃຊ້ບໍ່ດີ ຮູ້ອີ່ຫຍັງກໍບໍ່ດີ ແມ່ນບໍ່? ອັນນີ້ກໍເປັນໂວຫານທີ່ພະນັກປະຕິບັດມັກເວົ້າກັນວ່າ ຮູ້ໂຕກໍພໍ ຢຸດຮູ້ກໍພໍ ຢຸດຮູ້ກໍພໍ. ເຮົາຮູ້ຊ້ຳບໍ່ວ່າອັນທີ່ເຮົາກຳລັງບອກວ່າຕົວເອງຮູ້ນີ້ ມັນແມ່ນຄວາມຮູ້ແທ້ບໍ່? ຫາກວ່າເຈົ້າບໍ່ສຶກສາ ເຈົ້າບໍ່ຮ່ຳຮຽນເລີຍນີ້ນະ ເຖິງເຈົ້າຈະຮູ້ເໝືອນກັບພະປັດເຈກພະພຸດທະເຈົ້າ ເຫັນບໍ່? ອັນນັ້ນບໍ່ແມ່ນຮູ້ທຳມະດານັ້ນນະ ບັນລຸເປັນພະອະລະຫັນດ້ວຍຕົນເອງພ້ອມ ພະປັດເຈກພະພຸດທະເຈົ້າ ແຕ່ເອົາໄປສອນຄົນອື່ນບໍ່ໄດ້ ໄປແນະນຳຄົນອື່ນບໍ່ໄດ້ ບອກກ່າວຄົນອື່ນບໍ່ໄດ້. ຖາມວ່າຈຳເປັນຕ້ອງຮູ້ບໍ່? ມັນກໍຈຳເປັນນັ້ນແຫຼະເນາະ. ບາງທີນະ ເຮົາຄິດວ່າເຮົາຮູ້ຕອນນີ້ ແຕ່ໂຕນີ້ມັນບໍ່ແມ່ນຮູ້ ໂຕນີ້ມັນເປັນໂຕຈື່ ເປັນໂຕສັນຍາ ໂຕຈື່ກໍມີ ມັນບໍ່ໄດ້ແມ່ນໂຕຮູ້ນັ້ນແທ້ກໍມີ ບາງເທື່ອຫັ້ນນະ. ເຮົາກໍເລີຍຕ້ອງສຶກສາອີກວ່າ ໄອ້ໂຕຮູ້ນີ້ຄືແບບໃດ? ລັກສະນະຂອງການຮູ້ເປັນແບບໃດ? ມັນເກີດຂຶ້ນ ເວລາມັນເກີດຂຶ້ນ ເກີດຂຶ້ນພ້ອມກັບຫຍັງ? ສະຕິສຳປະຊັນຍະມັນເກີດຂຶ້ນພ້ອມກັນບໍ່? ໂຕສະຕິເກີດຂຶ້ນ ສຳປະຊັນຍະເກີດຂຶ້ນພ້ອມກັນບໍ່? ມີເຈດຕະນາຢູ່ຫັ້ນບໍ່? ມີເມດຕາຢູ່ນຳບໍ່? ມີກະລຸນາຢູ່ນຳບໍ່? ມັນມີສັນຍາບໍ່? ມີເອກະຄະຕາບໍ່? ມີອີ່ຫຍັງບໍ່ຢູ່ໃນນີ້? ຄັນເຈົ້າບໍ່ຮູ້ແບບນີ້ເລີຍ ເວລາເຈົ້າໄປເວົ້ານີ້ ມັນກໍເປັນໂຄ້ງເປັນເຄ້ໄປ ແມ່ນບໍ່? ມັນກໍບໍ່ຖືກຫຼັກຂອງທຳມະຄຳສອນ. ເປັນຫຍັງພະອະລະຫັນທັງຫຼາຍ ເພິ່ນຈຶ່ງເວົ້າໄວ້ແບບນີ້ວ່າ ອະພິທຳມິກາ ພິກຂູ ເຢວະ ທຳມະກະຖິກາ ນາມະ ອະວະເສສາ ທຳມັງ ກະເຖນຕາປິ ນະ ທຳມະກະຖິກາ. ຮູ້ກັນວ່າຜູ້ສຶກສາອະພິທຳເທົ່ານັ້ນ ຈະກ່າວທຳມະບໍ່ໃຫ້ຄາດເຄື່ອນ ເອີ້ນວ່າເປັນຜູ້ເປັນທຳມະກະຖິກ ຄົນອື່ນທີ່ບໍ່ຮູ້ອະພິທຳ ແມ້ແຕ່ນັ່ງກ່າວທຳຢູ່ ກະບໍ່ຊື່ວ່າທຳມັກກະທຶກເລີຍ. ຍ້ອນຫຍັງລະ? ຍ້ອນຈະເວົ້າສະພາວະທຳໃຫ້ຄາດເຄື່ອນ. ຢ່າງເຊັ່ນພະພຸດທະເຈົ້າຕັດວ່າ ພິກຂຸທັງຫຼາຍ ກາຍນີ້ເປັນກຳເກົ່າ. ສົມມຸດເນາະ ພິກຂຸທັງຫຼາຍ ຕາ ຫູ ດັງ ລີ້ນ ກາຍ ໃຈ ເປັນກຳເກົ່າ. ພະພຸດທະເຈົ້າຕັດໄວ້ແບບນີ້. ເຮົາກໍຊິບອກເລີຍ ຮ່າງກາຍກໍເປັນກຳເກົ່າເດ້ນີ້ ຕາກໍເປັນກຳເກົ່າເດ້ ຫູກໍເປັນກຳເກົ່າເດ້ ດັງກໍເປັນກຳເກົ່າ ລີ້ນກໍເປັນກຳເກົ່າເດ້. ມັນກໍຜິດສະພາວະ ເພາະຮູບປະທຳມັນບໍ່ແມ່ນກຳ. ຮູບປະທຳມັນເປັນຜົນຂອງກຳ. ຫາກເຈົ້າບໍ່ໄດ້ສຶກສາມາກ່ອນນີ້ນະ ເຈົ້າຈະໄປເວົ້າໃຫ້ໝູ່ຟັງໄດ້ຈັ່ງໃດ? ແມ້ແຕ່ເຈົ້າເອງກໍຍັງບໍ່ເຂົ້າໃຈລະ. ເຈົ້າກໍເລີຍຈຳເປັນຕ້ອງສຶກສາ ຈຳເປັນຕ້ອງຮູ້. ແຕ່ຮູ້ມາແລ້ວເພື່ອຫຍັງລະ? ເພື່ອທີ່ຈະມາວິນິດໄສຕົວເອງ. ຄວາມຄິດນີ້ມັນເກີດຂຶ້ນເອີ້ນວ່າຫຍັງ? ຄວາມຮູ້ເກີດຂຶ້ນຫຼືຍັງຕອນນີ້? ຫຼືວ່າແຄ່ຈື່ຊື່ໆ? ແບບນີ້ກໍມີເດ້ ແບບນີ້ກໍມີຫັ້ນເນາະ. ອາດຕະມາວ່າຮູ້ໄວ້ລະດີ ແຕ່ວ່າຄັນຮູ້ແລ້ວເອົາມາໃຊ້ບໍ່ຖືກບໍ່ດີ. ຮູ້ແລ້ວໃຊ້ຖືກຕ້ອງດີ. ຮູ້ແລ້ວຈະນຳໄປປະຕິບັດຢ່າງຖືກຕ້ອງໄດ້. ຄັນບໍ່ຮູ້ເລີຍຈະປະຕິບັດແນວໃດ? ບອກແຕ່ວ່າຮູ້ ຮູ້ ຮູ້ໂຕ ແມ່ນຮູ້ແທ້ບໍ່ລະຫັ້ນນະ? ແລະ ເວລາຄວາມຮູ້ໂຕມັນເກີດຂຶ້ນແລ້ວ ເຮົາເຮັດຈັ່ງໃດຕໍ່? ປະຕິບັດໄປແບບໃດມັນຈະເກີດຄວາມເບື່ອໜ່າຍຄາຍກຳໜັດ? ເຮົາບໍ່ແມ່ນພະພຸດທະເຈົ້ານີ້ ບໍ່ແມ່ນພະປັດເຈກະພຸດທະເຈົ້ານີ້ ທີ່ຈະຮູ້ເອງໂດຍຊອບ. ເຮົາຕ້ອງຟັງຈາກຜູ້ອື່ນ ເອີ້ນວ່າປະລະໂຕໂຄສະ. ເຮົາບໍ່ແມ່ນຜູ້ຕັດສະຮູ້ເອງ ເຮົາເລີຍຈຳເປັນຕ້ອງສຶກສາທຳມະຄຳສອນ ແລະ ເອົາທຳມະຄຳສອນນັ້ນໄປປະພຶດປະຕິບັດ. ຄັນຜູ້ໃດບໍ່ສັນລະເສີນການສຶກສາ ຜູ້ນັ້ນຊື່ວ່າຕຳໜິພະພຸດທະເຈົ້າ. ເພາະພະພຸດທະເຈົ້ານີ້ນະ ພະຍາຍາມບອກສອນຢູ່ 45 ປີ ເພື່ອໃຫ້ສາວົກທັງຫຼາຍນີ້ຊົງຈຳ ເຂົ້າໃຈ ນຳໄປປະພຶດປະຕິບັດ ແລະ ບອກກ່າວສືບທອດຄຳສອນ. ຍັງຝາກໄວ້ອີກວ່າ ໂຍ ໂວ ອານັນທະ ມະຍາ ທຳໂມ ຈະ ວິນິໂຍ ຈະ ເທສິໂຕ ປັນຍັດໂຕ ໂສ ໂວ ມະມັດຈະເຍນະ ສັດຖາ. ອານົນ ທຳໃດກໍຕາມທີ່ເຮົາສະແດງແລ້ວ, ວິໄນໃດກໍຕາມທີ່ເຮົາບັນຍັດແລ້ວ, ທັງທຳ ແລະ ວິໄນນັ້ນແຫຼະຈະເປັນສາດສະດາຜູ້ສັ່ງສອນຂອງພວກເຈົ້າ ໃນການລ່ວງໄປແຫ່ງເຮົາຕະຖາຄົດ. ຄັນເຈົ້າບອກວ່າບໍ່ຕ້ອງສຶກສາດອກ, ບໍ່ຕ້ອງຮ່ຳຮຽນດອກ, ເຈົ້າກໍບອກວ່າເຈົ້າບໍ່ຕ້ອງເອົາຄູດອກ, ເຈົ້າບໍ່ຕ້ອງໄປເອົາດອກພະພຸດທະເຈົ້າ ແມ່ນບໍ່? ເຈົ້າບໍ່ຕ້ອງໄປເອົາດອກທຳມະຄຳສອນ, ກໍສະແດງວ່າເຈົ້າກຳລັງເວົ້າແບບນີ້ຢູ່. ເຮົາຕ້ອງເວົ້າແບບໃໝ່, ຕ້ອງເວົ້າແບບນີ້ວ່າ ການສຶກສາເປັນສິ່ງທີ່ດີ, ແຕ່ການສຶກສາແລ້ວເອົາໄປໃຊ້ເຮັດບໍ່ດີ ມັນບໍ່ດີເນາະ. ສຶກສາແລ້ວເອົາມາໃຊ້ປະພຶດປະຕິບັດຢ່າງຖືກຕ້ອງ, ອັນນີ້ດີຫຼາຍ. ເຮົາຕ້ອງເວົ້າແບບນີ້. ຄະນະຄູບາອາຈານກໍຂໍຝາກໄວ້ໂຕນີ້ເນາະ, ຂໍຝາກໄວ້. ວຽງພອນ ວົງລຳພັນ ພະອາຈານຂໍຖາມແດ່ ສົມມຸດວ່າຖ້າຊິໄປຖວາຍຜ້າກະຖິນຢູ່ວັດທີ່ບໍ່ທັນມີສິມ ສາມາດຖວາຍໄດ້ບໍ່? ຈະເລີນພອນ ສາມາດຖວາຍໄດ້ເລີຍ. ວັດນັ້ນຈະມີສິມຫຼືບໍ່ມີສິມກໍຕາມ ຖວາຍໄດ້ເລີຍ. ສິມນີ້ມີຫຼາຍຢ່າງໄດ໋ແມ່ອອກ, ສິມນີ້ນະ. ສິມທີ່ຜູກຂຶ້ນເອີ້ນວ່າພັດທະສີມາກໍມີ, ສິມທີ່ບໍ່ຕ້ອງຜູກກໍມີ. ເອົາໝູ່ບ້ານເປັນສິມເລີຍເອີ້ນວ່າຄາມະສີມາ. ເອົາປ່າເປັນສິມເອີ້ນວ່າອະລັນຍະສີມາ. ເອົາແມ່ນ້ຳເປັນສິມເອີ້ນວ່ານະທີສີມາ. ເພິ່ນສາມາດເອົາທຸກຢ່າງເປັນສິມໄດ້ ຫາກເພິ່ນຮຽນວິໄນ ສຶກສາວິໄນຂອງເພິ່ນ. ບໍ່ຈຳເປັນຕ້ອງມີອັນໂຮງສີມາ, ບໍ່ຈຳເປັນຕ້ອງເປັນໄປນັ້ນ ບໍ່. ຫາກໝົດບ້ານນັ້ນນະ ມີພະຢູ່ວັດດຽວນັ້ນ ແລະ ມາຢູ່ນຳກັນໝົດຢູ່ບ່ອນນັ້ນ, ເພິ່ນກໍສາມາດສວດມອບຜ້າໃຫ້ກັນໄດ້. ໃຫ້ພວກເຮົາເຂົ້າໃຈແບບນີ້ວ່າ ກະຖິນເປັນຂັ້ນຕອນຂອງການຖວາຍຜ້າເທົ່ານັ້ນ. ສ່ວນການການກະຖິນຢູ່ທີ່ພະບາດນີ້. ພະເພິ່ນຈະເອົາໄປສູດມອບໃຫ້ກັນຢູ່ບ່ອນໃດກໍຕາມແຕ່, ແຕ່ເວລາເຮັດແລ້ວແລ້ວຕ້ອງມາການຢູ່ພາຍໃນຂອບເຂດວັດນັ້ນ. ເອົາ ສົມມຸດວ່າກັນບາງຄົນທີ່ເຂົາຍັງບໍ່ເຂົ້າໃຈທຳມະວິໄນເນາະ, ວັດນີ້ບໍ່ມີສິມກໍຈິງ, ຍາດໂຍມກໍມາຖວາຍລຽບຮ້ອຍ, ເພິ່ນກໍເອົາໄປສູດຢູ່ສິມຂອງວັດໃໝ່ໄດ້. ໄປວັດໃໝ່ທີ່ມີສິມແລ້ວກໍເອົາໄປສູດມອບໃຫ້ກັນແລ້ວກໍກັບມາ, ຫຼືວ່າເອົາໄປປ່າ ໄປເອົາອະລັນຍະສີມາພຸ້ນ ສວດມອບໃຫ້ກັນແລ້ວກໍກັບມາໄດ້, ຫຼືວ່າພຸ້ນລົງນ້ຳຂອງພຸ້ນ ລົງນ້ຳຫ້ວຍພຸ້ນ ໄປສວດມອບໃຫ້ກັນແລ້ວກໍກັບມາໄດ້. ແລະ ຖ້າຫາກໝົດບ້ານນັ້ນນະ ມີວັດດຽວຊ້ຳ, ພະກໍມາຢູ່ນຳກັນໝົດ ກໍມາລວມກັນນັ່ງໃນຫັດຖະບາດ ແລ້ວກໍ ສວດມອບຜ້າໃຫ້ກັນກໍໄດ້ເລີຍ ອັນນີ້. ສະນັ້ນເນາະ ຈະມີສິມຫຼືບໍ່ມີສິມ ບໍ່ເປັນເລື່ອງສຳຄັນເດີ້. ໂດຍທີ່ສຸດ ແມ້ແຕ່ຄູບາອາຈານອົງໜຶ່ງ ໂຍມພໍ່ໂຍມແມ່ນີ້ລະປ່ວຍ ເອື້ອຍອ້າຍນ້ອງກໍເລີຍນິມົນໃຫ້ໄປຈຳພັນສາຢູ່ໃນເຮືອນເລີຍ, ຈັດເຮືອນບ້ານສວນຫຼັງໜຶ່ງຕ່າງຫາກເລີຍ ໃຫ້ເພິ່ນຈຳພັນສາຢູ່ຫັ້ນ, ໃຫ້ພໍ່ແມ່ເພິ່ນໄດ້ຖວາຍທານ ໃຫ້ໄດ້ເຂົ້າຟັງທຳຊຸມື້ ກ່ອນພໍ່ແມ່ຈະຕາຍ ເພິ່ນກໍໄດ້ໄປຈຳພັນສາ. ສະຖານທີ່ແບບນີ້ກໍສາມາດໄປຖວາຍຜ້າກະຖິນໄດ້ ບໍ່ໄດ້ຜິດອີ່ຫຍັງເລີຍເນາະ. ສ່ວນການສວດມອບຜ້າກະຖິນ ຕ້ອງໄປເອົາພະອີກສີ່ອົງຂຶ້ນໄປ ມາສວດມອບໃຫ້ອົງໜຶ່ງ ລວມເປັນຫ້າ. ອົງໜຶ່ງນີ້ຈຳພັນສາຜູ້ດຽວນີ້ກໍຈັ່ງຄ່ອຍການກະຖິນໄດ້. ອັນນີ້ເປັນຂັ້ນຕອນທີ່ເຮົາຈຳເປັນຕ້ອງຮູ້ທຳມະວິໄນໂຕນີ້ເນາະ. ມີໄຊຍະຄົງ ໄຊຍະກອງ ຫຼື ໄຊຍະຄົງ. ສາທຸ ອະນຸໂມທະນາບຸນນຳເດີ້ຂ້ານ້ອຍ. ສາທຸ ມັນຢູ່ທີ່ໃຈ. ຂໍອະນຸໂມທະນາບຸນນຳພະອາຈານ ແລະ ທຸກທ່ານທີ່ຮັບຟັງເດີ້. ສາທຸ. ວໍລະວຸດ ຈຳປາເກດ ຄຳຕອບຂອງແຕ່ລະຄຳຖາມ ກ່າວຕອບດີແລ້ວຄັບ. ສາທຸ ສາທຸ ຈະເລີນພອນ ອະນຸໂມທະນາບຸນດ້ວຍທຸກຄົນທຸກທ່ານ. ດອກຄູນ ແສນຈະເລີນ ຂອບໃຈເດີ້ພະອາຈານທີ່ໃຊ້ບໍລິການບໍລິສັດ S&K ແສນຈະເລີນທ່ອງທ່ຽວຈຳກັດ. ໃຊ້ບໍລິການແນວໃດບຸນີ້ເນາະ? ຮະ? ໃຊ້ບໍລິການແນວໃດ? ບໍ່ແມ່ນແມ່ອອກໜິງໄປ ອໍ ແມ່ອອກໜິງເພິ່ນໄປໃຊ້ບໍລິການເອົາລົດມາຮັບສົ່ງຄູບາອາຈານມາກິດນິມົນແມ່ນບໍ່? ສາທຸນຳເດີ້ຊັ້ນເດີ້. ບໍລິສັດ S&K ເນາະ. ສາທຸ ສາທຸ ດອກຄູນ ໂຍມແມ່ອອກຄູນ ສາທຸເດີ້. ຂໍໃຫ້ມີຄວາມສຸກຄວາມຈະເລີນເດີ້ ແມ່ອອກຄູນເດີ້. ໂອ້ ມີຄົນບອກວ່າ ອາຈານສະແດງທຳເດິກແລ້ວ ນິມົນພັກຜ່ອນຂ້ານ້ອຍ ຮັກສາສຸຂະພາບເດີ້ ເພາະວ່າມື້ອື່ນຈະໄດ້ສອນເນາະ ມື້ອື່ນຈະໄດ້ສອນອະພິທຳຢູ່ໃນເມືອງນີ້. ເອົາ ຕໍ່ຄຳຖາມອີກຄຳຖາມໜຶ່ງເນາະ. ຕໍ່ຄຳຖາມອີກຄຳຖາມໜຶ່ງ ແລ້ວກໍຈະພັກຜ່ອນ. ສອງ ຣະນະຊະໂຍ ກາບນະມັດສະການພະອາຈານ ຂ້ານ້ອຍຂໍຖາມແດ່ວ່າ ຖ້າສາມະເນນໄປສະມາທານສິນນຳພະພິກຂຸ ທຸສິນຮອດລະດັບສັງຄາທິເສດ ມີຜົນດີບໍ່ດີ ຜົນເສຍຫາຍແນວໃດບໍ່? ສາມະເນນນີ້ບໍ່ມີຜົນເສຍຫາຍອີ່ຫຍັງ ຕາບໃດກໍຕາມທີ່ເພິ່ນຍັງບໍ່ເປັນປາລາຊິກ ເພິ່ນກໍຍັງສາມາດໃຫ້ສິນຍາດໂຍມເນາະ ເພິ່ນກໍຍັງສາມາດໃຫ້ສິນຈົວ ໃຫ້ສິນພໍ່ອອກແມ່ອອກໄດ້ປົກກະຕິເລີຍ. ເພາະສະນັ້ນນະ ເຖິງແມ່ນເພິ່ນຈະຕ້ອງອາບັດສັງຄາທິເສດ ແຕ່ຖ້າຫາກວ່າເພິ່ນຍັງບໍ່ໄດ້ໄປຂໍປະລິວາດມານັດ ບໍ່ຄັນໄດ້ປະພຶດ ເພິ່ນເກັບວັດໄວ້ ສາມະເນນກໍສາມາດໄປຂໍສິນໄດ້ປົກກະຕິ. ຖ້າຫາກວ່າເພິ່ນສະມາທານຂໍ້ວັດຂອງເພິ່ນ ຕອນເຂົ້າປະພຶດປະລິວາດໃນສັງຄາທິເສດ ເພິ່ນກໍບໍ່ສາມາດໃຫ້ສິນໄດ້ ເທົ່ານັ້ນເອງເນາະ. ໜ້າຈະຕອບໃຫ້ສ່ຳນີ້ກ່ອນມື້ນີ້. ຜູ້ໃດມີຄຳຖາມອັນໃດຄິດວ່າໜ້າຈະເປັນປະໂຫຍດ ກໍສາມາດສົ່ງເຂົ້າໄປທາງກ່ອງຂໍ້ຄວາມຂອງວັດປ່ານາຄາມໄດ້ນະ. ແອດມິນເພິ່ນໄປກວດສອບເຫັນແລ້ວກໍຈະເອົາຄຳຖາມນັ້ນມາຕອບໃຫ້. ມື້ນີ້ໃຊ້ເວລາມາພໍສົມຄວນ ປະມານຊົ່ວໂມງກວ່າໆແລ້ວ ກະຂໍຢຸດການກ່າວສົນທະນາປາໄສທຳມະລົງເທົ່ານີ້ກ່ອນ. ບຸນໃດກຸສົນໃດທີ່ທຸກຄົນທຸກທ່ານໄດ້ເຮັດແລ້ວ ອາດຕະມາພາບກໍຂໍອະນຸໂມທະນາສາທຸການໃນບຸນກຸສົນທັງຫຼາຍເຫຼົ່ານັ້ນນຳ. ອາດຕະມາເອງໄດ້ເຮັດບຸນກຸສົນອັນໃດອັນໜຶ່ງ ຕັ້ງແຕ່ອະດີດຈົນເຖິງປັດຈຸບັນ ກໍຂໍແບ່ງບຸນທັງໝົດໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນນີ້. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ກຸສົນທັງໝົດຈົ່ງເປັນປັດໄຈອຳນວຍອວຍໄຊໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ປາດຖະໜາສິ່ງໜຶ່ງປະການໃດ ອັນເປັນໄປໃນທາງທີ່ຊອບປະກອບດ້ວຍທຳແລ້ວ ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ ຈົ່ງສຳເລັດໂດຍທົ່ວກັນທຸກທ່ານທຸກຄົນເທີ້ນ.